ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܫܠܡܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܡܓܘܒܝ̈ܐ ܕܡܪܢ، ܐܝܟܐ ܕܝܬܘܢ ܓܘ ܕܐܗܐ ܓܠܘܠܘܬܐ، ܒܐܬܝܐ ܝܘܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܕܐܘܪܚܐ ܕܒܗܪܐ، ܘܡܠܘܐܐ ܚܕܬܐ، ܘܐܕܝܘܡ ܥܡܢ ܝܠܗ ܐܚܘܢܐ ܘܒܒܐ ܪܘܚܢܝܐ ܡܢ ܫܠܝܚܘܬܐ ܕܥܕܬܐ ܕܒܠܢܣܝܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕLA، ܥܡܢ ܝܠܗ ܩܫܝܫܐ ܦܘܠܘܣ ܕܪܡܘ. ܪܒܝ، ܒܫܝܢܐ ܝܬܘܢ ܐܬܝܐ ܥܡܢ، ܘܒܚܝܠܐ ܕܐܠܗܐ ܡܘܪܝܬܘܢ ܚܕ ܥܕܢܐ ܣܘܕܢܬܐ ܓܘ ܕܐܗܐ ܡܕܝܢܬܐ ܕܙܒܢܐ، ܕܝܗܘܐ ܩܕܡܬܐ ܗܪ ܠܐܟܐ ܝܬܘܢ، ܐܚܟܝ ܚܫ ܠܘܟ ܬܡܐ، ܡܘܚܢܝܚ ܡܢܘܟ ܕܝܪܐ ܝܬܘܢ. ܒܫܝܢܐ ܝܬܘܢ ܐܬܝܐ ܪܒܝ. ܒܣܝܡܐ ܪܒܐ ܐܚܘܢܝ، ܪܒܢ ܫܠܡܐ ܒܕܪܝܢ ܥܠ ܟܠܗ ܫܡܥܢ̈ܐ ܘܦܪ̈ܓܢܐ ܕܐܗܐ ܚܘܪܙܐ. ܒܗܝܒܝ ܝܘܢ ܐܝܟ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ، ܗܡܫܐ ܝܐܡܪܚ ܐܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܬܡܐ ܝܘܢ. ܐܡܝܢ، ܐܡܝܢ. ܕܘܟ ܓܡܝܥܐ ܠܐܟܐ ܒܘܬ ܚܛܪ ܕܡܪܢ، ܒܘܬ ܚܛܪ ܕܗܡܙܡܢ ܕܡܪܢ. ܒܗܝܒܝ ܝܘܢ ܩܕ ܟܠ ܕܝܠܗ ܓܫܘܩܐ ܕܨܠܘܝܚ ܩܬܗ ܩܕ ܠܒܗ ܗܘܝ ܦܬܝܚܐ، ܗܝ ܐܪܥܐ ܫܡܝܢܬܐ، ܗܘܝ ܗܘܕܪܐ ܩܐ ܕܗܘ ܒܘܪܙܪܐ ܕܡܪܢ، ܕܗܡܙܡܢ ܕܡܪܢ ܢܦܠܐ ܓܘܗ، ܢܬܝܬ̈ܐ ܪ̈ܘܚܢܝܐ ܗܘܝ ܦܬܝܚܐ. ܐܡܝܢ، ܐܡܝܢ ܪܒܝ، ܐܡܝܢ. ܪܒܝ، ܡܢ ܩܕܡ ܕܫܪܚ ܠܡܠܘܐܐ ܕܝܢ، ܫܪܚ ܠܗ ܒܚܕ ܨܠܘܬܐ ܡܢܘܟܘܢ، ܚܕ ܒܘܪܟܬܐ، ܘܚܪܬܐ ܩܕ ܥܒܪܚ ܓܘ ܡܠܘܐܐ ܕܝܢ. ܐܡܝܢ. ܨܠܚ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܡܪܢ ܘܐܠܗܢ، ܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܫܟܘܪܐ ܝܘܚ ܫܡܘܟ ܩܕܝܫܐ ܩܐ ܕܐܗܐ ܝܘܡܐ ܒܪܝܟܐ ܕܐܢܬ ܒܪܝܗ ܒܬ ܚܕܚ ܘܦܨܚܚ ܒܝܗ ܝܐ ܒܒܐ. ܒܝܘܟ ܝܘܚ ܣܦܘܝܐ ܝܐ ܒܒܐ ܐܗܐ ܚܘܪܙܐ، ܐܗܐ ܗܡܙܡܢ ܕܝܘܟ ܝܐ ܒܒܐ. ܒܛܠܒܚ ܡܢ ܪܘܚܘܟ ܩܕܝܫܐ ܐܘܢ ܗܘܝ ܡܗܕܝܢܐ، ܡܠܦܢܐ ܘܡܢܚܣܢܐ ܩܐ ܟܠܢ ܝܐ ܒܒܐ، ܩܕ ܐܚܢܢ ܗܘܚ ܒܢܛܪܐ ܗܡܙܡܢܘܟ، ܠܐ ܐܚܟܝ ܚܡܘܝܐ ܘܒܝܠܦܐ ܓܘ ܠܒܢ، ܐܝܢܐ ܡܦܠܘܚܐ ܩܐ ܚܩܪܐ ܕܫܡܘܟ ܩܕܝܫܐ. ܐܢܬ ܒܪܟܬ ܠܗ ܗܡܙܡܢ ܘܒܪܟܬ ܠܗ ܫܡܥܬܐ. ܒܛܠܒܐ ܝܘܚ ܒܫܡܐ ܕܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܐ ܒܪܝܟܐ ܫܡܐ ܕܡܪܢ. ܐܡܝܢ. ܪܒܝ، ܡܠܘܐܐ ܕܝܢ ܐܕܝܘܡ ܝܠܗ ܕܐܟܝ ܡܗܘܡܢܐ ܡܨܐ ܚܝܐ ܠܗ ܗܝܡܢܘܬܐ ܓܘ ܕܐܗܐ ܓܠܘܠܘܬܐ ܘܓܘ ܕܐܗܐ ܩܝܘܢܕܝܢܘܣ ܕܝܠܗ ܥܒܪܐ ܓܘܗ ܗܝܡܢܘܬܐ ܕܟܠ ܚܕ ܒܪܢܫܐ ܗܘ ܕܝܠܗ ܡܗܘܡܢܐ ܒܡܫܝܚܐ. ܣܒܒ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܪܒܐ ܡܢܕܝܢ̈ܐ ܥܒܕܐ ܝܢܐ ܟܪܐ ܥܠ ܒܪܢܫܐ. ܚܕ ܡܢܗ ܚܝܘܬܐ ܕܚܛܝܬܐ ܕܗܘ ܡܗܘܡܢܐ ܕܝܠܗ ܒܚܝܐ ܓܘܗ. ܐܝܡܢ ܒܨܪܐ ܗܝܡܢܘܬܐ، ܒܚܙܝܐ ܝܘܚ ܐܕܝܘܡ science ܘܐܝܬܠܘܟ ܐܢܝ ܬܘܕܝܬ̈ܐ ܚܕܬ̈ܐ ܕܝܢܐ ܦܠܛܐ ܕܝܢܐ ܝܘܠܦܢܐ، rationalism ܝܠܗ، naturalism ܝܠܗ، ܕܝܠܗ ܥܒܕܐ ܪܒܐ ܟܪ ܥܠ ܬܚܡܢܝܬ̈ܐ ܕܝܠܕ̈ܐ ܕܝܢ. ܐܝܬܠܘܟ ܡܢܕܝܢ̈ܐ ܐܚܪ̈ܢܐ، مثلا ܒܠܓܬܐ ܒܚܠܛܐ ܕܚܡܐ ܕܥܠܡܐ، ܙܐ ܥܒܕܐ ܝܠܗ ܪܒܐ ܟܪ. So ܐܕܝܘܡ ܝܘܡܐ ܕܐܟܝ ܒܪܢܫܐ ܡܗܘܡܢܐ ܡܨܐ ܚܝܐ ܠܗ ܗܝܡܢܘܬܐ ܓܘ ܕܐܗܐ ܐܚܘܠ ܕܝܠܗ ܪܒܐ ܪܒܐ ܥܣܩܐ، ܕܡܓܕ ܚܕ ܡܢ ܥܕܢܬ̈ܐ ܒܘܫ ܥܣܩܐ ܩܐ ܚܕ ܡܗܘܡܢܐ ܝܢܐ ܐܢܐ ܥܕܢܬ̈ܐ ܒܚܙܝܐ. ܡܢ ܣܒܒ ܣܛܢܐ ܘܚܝܠܘ̈ܬܗ ܪܒܐ ܦܠܚܐ ܝܢܐ ܒܐܘܪ̈ܚܬܐ ܦܪ̈ܝܫܐ ܘܒܐܘܪ̈ܚܬܐ ܡܗܝܪ̈ܐ ܩܕ ܡܚܠܛܝ ܘܡܬܝ ܦܚܐ ܩܐ ܗܡܢܢ̈ܐ ܩܕ ܗܝܟ ܥܕܢܐ ܠܐ ܒܥܝ ܗܘ ܗܡܢܢܐ ܩܪܒܢ ܘܓܪܘܣ ܒܗܝܡܢܘܬܐ ܘܥܒܕ ܫܘܠܐ ܕܐܠܗܐ. So ܚܕ ܡܢ ܡܢܕܝܢ̈ܐ ܕܦܘܩܕ ܠܘܟܘܢ ܩܕ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܝܬܢ ܥܠ ܦܬܐ ܕܐܪܥܐ. ܐܚܢܢ ܡܩܪܘܝܐ ܝܘܚ ܗܘܐ ܩܡ ܬܪܝ ܝܘܡܢ̈ܐ ܬܠܬܐ ܟܬܒܐ ܕܓܠܛܝ̈ܐ ܩܕ ܦܝܫܐ ܝܠܗ ܟܬܝܒܐ ܒܘܬ ܕܐܗܐ ܗܓܬ، ܩܕ ܦܘܠܘܣ ܫܠܝܚܐ ܐܝܡܢ ܩܐ ܕܐܢܝ ܥܕܬ̈ܐ ܕܓܘ ܓܠܛܝ̈ܐ ܫܕܘܪܐ ܝܠܗ ܡܢ ܣܒܒ ܒܫܡܥܐ ܝܢܐ ܥܠ ܝܘܠܦܢ̈ܐ ܕܝܢܐ ܐܬܝܐ ܡܢ ܒܪܢܫܐ ܠܐ ܡܢ ܐܠܗܐ. ܩܐ ܗܕܟ ܓܘ ܫܪܝܬܐ ܕܟܬܒܐ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܕܦܝܫܐ ܫܘܕܪܐ ܠܐ ܡܢ ܐܢܫܐ ܐܝܢܐ ܡܢ ܐܠܗܐ ܒܒܐ. ܘܕܐܟܝ ܝܠܗ ܡܕܘܥܐ ܩܕ ܐܘܦܢ ܡܠܐܟ̈ܐ ܐܬܝ ܡܢ ܫܡܝܐ، ܘܐܚܢܢ ܕܐܡܪܐ ܐܚܢܢ ܕܥܪܚ ܟܣܠܘܟܘܢ، ܡܠܐܟ̈ܐ ܐܬܝ ܡܢ ܫܡܝܐ ܕܐܡܪܝ ܠܘܟܘܢ ܚܕ ܡܢܕܝ ܫܒܘܩ ܡܢ ܕܗܘ ܡܢܕܝ ܕܝܘܚ ܒܝܕܥܝܐ ܓܘ ܟܬܒܐ ܩܕܝܫܐ، ܠܐ ܩܒܠܝܬܘܢ ܠܗ. ܐܚܢܢ ܐܠܗܐ ܫܦܩܬܗ ܗܕܟܐ ܓܘܪܬܐ ܝܠܗ، ܗܘ ܡܢܕܝ ܒܝܕܥܝܐ ܝܠܗ ܐܠܗܐ ܓܘ ܡܘܕܝ ܐܚܘܠ ܝܘܚ ܒܚܝܐ، ܒܝܕܥܝܐ ܝܠܗ ܓܘ ܡܘܕܝ ܟܘܬܫܐ ܘܦܠܫܐ ܐܚܢܢ ܒܚܝܐ ܝܘܚ ܠܐܟܐ، ܩܕ ܪ̈ܘܚܬܐ ܕܚܫܟܐ، ܪ̈ܘܚܬܐ ܒܝܫ̈ܐ ܓܪܘܒܐ ܝܢܐ ܗܡܫܐ ܬܚܡܢܝܬܢ ܘܓܪܫܝ ܠܗ ܗܘ ܗܡܢܢܐ ܠܓܒܐ ܕܝܗ ܘܡܪܚܩܝ ܠܗ ܡܢ ܐܠܗܐ. ܩܐ ܒܘܬ ܗܕܟ ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܘܝܗܒ ܠܗ ܩܬܢ ܗܝ ܫܦܩܬܗ ܒܚܕ gift ܩܕ ܝܠܗ ܗܘ ܗܝܪܢܐ، ܗܘ ܪܘܚܐ ܩܕܝܫܐ، ܗܘ ܐܠܗܐ ܩܕ ܚܝܠܐ ܝܗܒܠ ܠܢ ܓܘܢ، ܩܕ ܐܚܢܢ ܡܨܚ discern ܥܒܕܚ، ܡܨܚ ܦܪܫܚ ܡܢܕܝܢ̈ܐ ܕܝܢܐ ܡܢ ܐܠܗܐ، ܝܢ ܡܢܕܝܢ̈ܐ ܕܝܢܐ ܡܢ ܐܢܫ̈ܐ ܩܕ ܒܐܬܝܐ. So ܐܚܢܢ ܗܘܚ ܗܫܝܪ ܐܕܝܘܡ ܝܘܠܦܢܐ ܐܝܟ ܕܦܩܘܕܐ ܐܝܬܢ ܬܘܕܝܬ̈ܐ ܒܐܬܝܐ ܝܢܐ ܒܓܘܠܐ ܕܥܪ̈ܒܐ، ܡܢܕܝܢ̈ܐ ܕܐܟܝ ܕܝܠܗ ܒܐܡܪܐ ܡܫܝܚܐ، ܡܕܘܥܐ ܠܗ، ܒܐܬܝܐ ܝܢܐ ܥܠܕܘܝܐ، ܒܐܡܪܐ ܐܘܦ ܩܐ ܕܐܢ ܡܗܘܡܢ̈ܐ ܡܚܠܘܛܐ ܝܢܐ ܥܠ ܐܘܪܚܐ ܕܓܢܗ، ܣܒܒ ܪܒܐ ܡܢܕܝܢ̈ܐ ܫܦܝܪ̈ܐ ܝܢܐ ܗܡܙܘܡܐ، ܐܝܢܐ ܗܘ ܡܗܘܡܢܐ ܕܠܐ ܝܠܗ ܟܘܓܒܢܐ ܒܗܡܙܡܢ ܕܐܠܗܐ، foundation ܕܝܗ ܠܐ ܝܠܗ ܚܝܠܢܬܐ، ܠܐ ܡܨܝ ܡܕܒܩ ܠܗ ܗܡܙܡܢ ܕܗܘ ܐܢܫܐ ܕܒܐܬܝܐ ܝܠܗ ܟܣܠܗ ܩܐ ܡܚܠܘܛܗ ܡܢ ܕܗܝ ܗܡܙܡܢ ܕܐܠܗܐ، ܩܕ ܝܕܥܝ ܐܗܐ ܗܡܙܡܢ ܠܐ ܝܠܗ ܒܕܒܩܐ ܡܢ ܗܡܙܡܢ ܕܐܠܗܐ، ܝܢ ܪܘܚܐ ܕܐܝܬܢ ܓܘ ܕܗܘ ܦܪܨܘܦܐ. ܩܐ ܟܬܒܐ ܩܕܝܫܐ ܦܩܘܕܢ ܝܠܗ، ܒܐܡܪܐ ܗܡܫܐ ܣܚܣܝܡܘܢ ܥܠ ܕܗܝ ܪܘܚܐ. ܗܘ ܐܢܫܐ ܕܒܐܬܝܐ ܝܠܗ، ܡܘܕܝ ܪܘܚܐ ܝܠܗ ܓܘܗ ܩܕ ܗܡܙܘܡܐ ܝܠܗ ܡܢܢ ܐܗܐ ܡܢܕܝ؟ ܚܕ ܪܘܚܐ ܒܐܬܝܐ ܝܠܗ ܕܐܠܗܐ ܝܠܗ ܩܕ ܡܬܒܐ ܠܗ ܐܢܐ ܡܢܕܝܢ̈ܐ؟ ܗܘ ܪܘܚܐ ܕܓܘܢ، ܪܘܚܐ ܩܕܝܫܐ، ܟܐ ܗܕܝ ܠܢ ܘܟܐ ܡܕܥܝ ܠܢ ܩܕ test ܥܒܕܚ ܠܗ ܡܢ ܩܕܡ ܩܒܠܚ ܗܡܙܡܢ̈ܐ ܟܠ ܦܪܨܘܦܐ ܕܗܘܐ. So ܐܗܐ ܡܢܕܝ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܟܓܒܢܚ ܠܗ ܓܢܢ ܒܪܘܚܐ ܕܩܘܕܫܐ، ܘܝܗܒܚ ܠܗ ܪܘܚܐ ܩܕܝܫܐ ܦܣܣܐ ܘإجازة ܘܚܘܟܡܐ، ܝܗܒܚ ܠܗ authority ܓܘ ܚܝܘܬܢ، ܩܕ ܗܘ حاكم ܥܠ ܚܝܠܢ ܘܬܚܡܢܝܬܢ. ܗܝܓܗ ܒܘܫ ܗܣܢܝ ܡܨܚ ܦܪܫܚ ܠܗ ܡܢܕܝ ܛܒܐ ܡܢ ܡܢܕܝ ܒܝܫܐ ܩܕ ܒܐܬܝܐ ܝܠܗ ܡܢ ܣܛܢܐ. ܐܡܝܢ ܪܒܝ، ܪܒܐ ܣܘܕܢܬܐ. ܪܒܝ، ܗܪ ܥܠ ܕܐܝܐ ܗܡܙܡܬܘܟܘܢ ܒܚܙܝܐ ܝܘܚ ܐܕܝܘܡ، ܐܢܐ ܝܡܪܢ ܘܚܙܝܐ ܝܘܢ ܝܡܪܢ ܡܘܕܝ ܦܝܕܐ ܝܠܗ ܐܢ ܐܢܫܐ ܝܡܪ ܗܡܢ ܒܐܠܗܐ، ܐܝܢܐ ܡܘܕܝ؟ ܠܝܬ ܠܗ ܝܣܘܪܐ، ܠܝܬ ܠܗ ܗܝ relationship، ܗܝ علاقة ܝܡܪܚ ܠܗ ܡܢ ܡܪܝܐ ܐܠܗܐ. ܡܘܕܝ ܦܝܕܐ ܝܠܗ ܐܡܪܚ ܐܚܢܢ ܗܘܡܢܚ ܒܐܠܗܐ، ܐܝܢܐ ܒܚܝܐ ܝܘܚ ܓܘ ܚܛܝܬܐ. ܠܐ ܝܘܚ ܒܚܝܐ ܓܘ ܗܡܙܡܢ ܕܐܠܗܐ ܕܝܠܗ ܡܪܢ ܒܚܝܐ ܓܘܢ. ܡܘܕܝ ܦܝܕܐ ܐܡܪܚ ܗܘܡܢܚ ܒܐܠܗܐ، ܐܝܢܐ ܚܝܘܬܢ ܠܝܬ ܠܗ ܗܝܟ ܝܣܘܪܐ. ܠܝܬ ܠܗ ܨܘܪܬܐ ܕܡܫܝܚܐ ܠܐ ܝܢܐ ܒܚܙܝܐ ܒܝܢ، ܠܐ ܝܢܐ ܒܚܙܝܐ ܗܘ ܛܘܦܣܐ ܡܫܝܚܝܐ ܕܝܘܚ ܩܪܝܐ ܡܫܝܚܝ̈ܐ، ܝܥܢܝ ܟܪ̈ܣܛܝܢܐ، Christ. The image and icon of Christ ܝܘܚ ܐܚܢܢ ܐܕܝܘܡ ܝܘܡܐ ܕܝܘܚ ܡܠܚܐ ܘܒܗܪܐ، ܠܐ ܝܢܐ ܒܚܙܝܐ ܒܝܢ. So ܐܢܬ ܦܘܩܕ ܠܘܟܘܢ ܕܝܗܒܚ ܦܣܣܐ ܩܐ ܕܐܝܐ ܪܘܚܐ. ܪܘܚܐ ܓܘܢ ܝܠܗ، ܐܝܢܐ ܐܚܢܢ ܠܐ ܝܘܚ، ܐܝܟ ܕܐܡܪܘܟ، ܠܐ ܝܘܚ ܝܗܒܐ ܦܪܣܬ ܕܦܠܚܐ. ܒܐܡܪܐ ܠܐ ܡܦܫܡܝܬܘܢ ܪܘܚܐ، ܒܐܡܪܐ ܡܪܝ ܦܘܠܘܣ. ܚܕ ܕܘܟܬܐ ܐܚܪܬܐ ܒܐܡܪܐ ܠܐ ܡܦܫܡܝܬܘܢ ܪܘܚܐ. ܠܐ ܡܦܫܡܝܬܘܢ ܪܘܚܐ. ܠܐ ܡܦܫܡܝܬܘܢ ܪܘܚܐ ܩܕܝܫܐ. ܠܐ ܝܗܒܝܬܘܢ ܫܘܦܐ ܩܐ ܣܛܢܐ، ܩܕ ܠܐ grieve، ܡܦܫܡܝܬܘܢ ܩܐ ܪܘܚܐ ܩܕܝܫܐ، ܩܕ ܝܠܗ ܓܘܢ. ܐܝܡܢ ܝܗܒܠܚ ܫܘܦܐ ܩܐ ܫܘܦܐ ܩܐ ܣܛܢܐ، ܪܒܝ. ܐܘܦ ܙܐ ܪܒܝ، ܒܚܙܝܐ ܝܘܬ ܡܪܝ ܦܘܠܘܣ ܗܡܙܘܡܐ ܒܣ ܕܐܡܪܐ ܝܠܗ ܐܝܓܗ ܕܒܥܐ ܚܕ ܐܢܫܐ ܝܕܥ ܝܠܗ ܓܘ ܗܝܡܢܘܬܐ، ܒܐܡܪܐ ܣܚܣܝܡܘܢ ܓܢܘܟܘܢ، ܚܙܝܡܘܢ ܐܝܬܘܢ ܓܘ ܗܝܡܢܘܬܐ ܝܢ ܠܐ ܝܬܘܢ ܓܘ ܗܝܡܢܘܬܐ. ܡܐܝܟܐ ܒܝܕܥܬ ܠܗ ܓܢܘܟ ܝܘܬ ܓܘ ܗܝܡܢܘܬܐ ܝܢ ܠܐ ܓܘ ܗܝܡܢܘܬܐ؟ ܐܝܓܗ ܕܕܒܩܬ ܠܗ ܟܬܒܐ ܩܕܝܫܐ ܘܓܫܩܬ ܠܗ، ܐܝܟ ܚܕ ܐܢܫܐ ܓܫܩ ܠܦܪܨܘܦܐ ܓܘ ܢܘܪܐ. ܝܠܗ ܢܘܪܐ، ܪܒܝ، ܝܠܗ ܢܘܪܐ، ܠܐ ܝܠܗ ܢܘܪܐ ܕܓܫܩܚ ܠܗ، ܝܠܗ ܢܘܪܐ ܟܐ ܒܗܪܢ ܘܟܐ ܡܩܕܫ ܘܟܐ ܕܟܐ. So ܕܒܩܬܐ ܕܟܬܒܐ ܩܕܝܫܐ ܘܩܪܝܬܐ ܟܠ ܝܘܡ ܝܠܗ ܘܠܝܬܐ، ܝܠܗ ܡܐܟܘܠܬܐ ܪܘܚܢܝܬܐ. ܡܪܢ ܐܡܝܪܗ ܐܢܐ ܝܘܢ ܠܚܡܐ ܕܚܝ̈ܐ. ܓܘ ܨܠܘܬܐ ܡܪܢܝܬܐ ܪܒܝ ܡܘܚ ܐܡܪܐ؟ ܗܠ ܠܚܡܐ ܣܘܡܩܢܐ، ܪܒܐ ܚܫܒܝ ܠܚܡܐ ܣܘܡܩܢܐ ܝܠܗ ܝܘܡ، ܠܚܡܐ ܐܪܥܢܝܐ. ܐܝܬ ܠܗ ܬܠܬܐ ܡܦܪܡܝܬ̈ܐ ܐܡܪܐ ܝܢܐ ܐܒܗ̈ܬܐ ܒܣ ܕܐܝܐ، ܐܡܪܐ ܩܕܡܝܬܐ ܝܠܗ ܗܡܙܡܢ ܕܐܠܗܐ، ܟܬܒܐ ܩܕܝܫܐ. It's the bread of life، ܐܡܝܪܗ ܡܪܢ ܐܢܐ ܝܘܢ ܠܚܡܐ ܕܚܝ̈ܐ. ܩܐ ܓܢܬ̈ܐ ܕܝܢܐ ܓܘܢܓܪ̈ܐ ܐܕܝܘܡ ܝܘܡܐ، ܕܝܢܐ ܥܒܪܐ ܓܘ depression، ܓܘ ܕܐܢܝ ܡܪ̈ܥܐ ܩܛܥܬܐ ܕܗܝܒܝ، ܣܩܝܕܐ ܝܠܗ. ܩܡܘ؟ ܣܒܒ ܓܢܐ ܠܐܟܐ ܚܙܝܐ ܕܐܟܝ ܝܠܗ ܓܘܢܓܪܬܐ، ܐܝܟ ܕܦܓܪܐ ܪܒܝ ܚܙܝܬ ܝܙܚ ܠgym ܩܕ ܡܩܘܝܚ muscles ܕܝܢ، ܫܩܠܚ protein ܘvitamins، ܡܐ ܒܘܫ ܪܒܐ protein ܘvitamins ܪܘܚܢܝܐ. ܪܘܚܐ. ܕܝܠܗ ܗܡܙܡܢ. ܘvitamins ܪܘܚܢܝܐ، ܠܐ ܝܠܗ ܡܐܟ vitamins ܦܓܪܢܝܐ ܕܫܩܠܚ ܠܗ ܐܪܥܢܝܐ. ܒܘܫ ܚܝܠܐ ܘقوة ܕܝܗܒܠ ܠܢ. ܡܓܕ. ܠܐ، ܐܗܐ ܡܢܕܝ، ܐܠܗܐ ܟܡܐ ܗܣܢܝ ܥܒܝܕܐ ܝܠܗ ܩܬܢ. ܟܠ ܡܢܕܝ ܝܗܒܢ ܝܠܗ. ܐܚܢܢ ܟܐ ܥܒܕܚ ܠܗ ܐܗܐ ܡܢܕܝ ܪܒܐ ܙܚܡܬ. ܩܡܘ؟ ܣܒܒ ܒܪܢܫܐ ܡܢ ܗܘܝܬܗ ܐܗܐ ܡܚܒܬܐ ܕܓܢܐ، ܐܗܐ ܫܘܗܪܐ ܕܓܘܢ ܐܝܬܢ، ܩܕ ܒܥܝܚ ܟܠ ܡܢܕܝ ܬܚܘܬ ܚܘܟܡܐ ܕܝܢ ܗܘܝ، ܒܬܚܡܢܬܐ ܕܓܢܢ، ܒܡܘܚܐ ܕܓܢܢ، ܠܐ ܝܘܚ ܬܣܠܘܡܐ ܓܢܢ ܐܝܟ ܣܘܦܝܐ ܠܗ ܡܪܬܝ ܡܪܝܡ ܓܢܗ ܩܐ ܡܪܢ، ܩܐ ܡܪܝܐ، ܩܐ ܟܠ ܡܢܕܝ ܐܡܝܪܗ ܐܝܟ ܕܒܥܝܬ ܥܒܕ ܒܝܗ، ܐܠܗܐ ܡܘ ܩܡ ܥܒܕ ܠܗ؟ ܐܕܝܘܡ ܒܚܙܝܐ ܝܘܚ ܕܐܟܝ ܒܪܝܟܬܐ ܝܠܗ ܓܘ ܒܟܬܬ̈ܐ ܘܐܝܟܐ ܝܠܗ، ܡܢ ܣܒܒ ܗܝ ܬܣܠܡܬܐ ܕܓܢܐ ܝܗܒܐ ܠܗ ܩܡ. ܠܐ ܐܡܪܐ ܠܐ ܐܢܐ ܓܪܓ ܒܚܝܠܐ ܕܓܢܝ، ܒܬܚܡܢܬܐ ܕܓܢܝ، ܒܥܝܢ ܐܡܢ ܐܘܪܚܐ ܕܓܢܝ، ܐܘܪܚܐ ܕܓܢܝ. No، ܒܝܕܥܝܐ ܝܠܗ ܐܘܪܚܐ ܕܐܠܗܐ ܡܘ ܝܢܐ ܐܘܪ̈ܚܬܗ، ܦܪܝܫܐ ܝܢܐ ܡܢ ܐܘܪ̈ܚܬܐ. ܩܐ ܒܘܬ ܗܕܟ ܗܝ ܚܘܟܡܐ ܐܢ ܝܗܒܚ ܠܗ ܩܐ ܪܘܚܐ ܩܕܝܫܐ ܓܘ ܚܝܘܬܢ، ܝܠܗ ܕܐܟܝ ܚܘܟܡܐ ܪܘܚܐ ܩܕܝܫܐ ܒܗܘܐ ܝܠܗ؟ ܐܝܟ ܦܘܩܕ ܠܘܟ، ܐܝܡܢ ܕܝܕܥܚ ܗܡܙܡܢ ܕܐܠܗܐ ܡܘܕܝ ܝܠܗ، ܡܐ ܝܠܗ ܐܠܗܐ، ܡܘ ܒܥܐ ܡܢܢ. ܐܚܢܢ ܒܐܡܪܚ ܒܒܢ، ܒܒܢ ܓܘ ܫܡܝܐ، ܐܝܢܐ ܡܓܕ ܝܕܥܚ ܒܒܢ ܡܢܝ ܝܠܗ، ܡܘܕܝ ܒܥܐ، ܡܘܕܝ ܠܐ ܡܚܒ، ܕܐܟܝ ܒܘܫ ܩܪܒܢܚ ܟܣܠܗ، ܡܘܕܝ ܫܦܝܪ ܩܡܗ، ܡܘܕܝ ܡܦܨܚ ܠܗ ܩܐ ܐܠܗܐ ܘܡܝܬܐ ܓܚܟܐ ܥܠ ܦܬܐ ܕܐܠܗܐ، ܘܡܘܕܝ ܡܦܫܡ ܠܗ ܘܡܟܪܒ ܠܗ ܩܐ ܐܠܗܐ. ܟܠܗ ܐܢܐ ܦܝܫܐ ܝܢܐ ܟܬܝܒܐ. ܐܢ ܐܚܢܢ ܠܐ ܝܕܥܚ ܐܢܐ ܓܪ̈ܓܐ، ܕܐܟܝ ܡܨܚ ܐܚܢܢ ܡܓܕ ܝܗܒܚ ܚܘܟܡܐ ܩܐ ܪܘܚܐ ܕܩܘܕܫܐ؟ ܗܝܓܗ ܒܘܫ ܗܣܢܝ ܝܠܗ ܟܡܐ ܕܝܕܥܚ ܠܗ ܐܠܗܐ، ܒܝܕܥܬܢ ܟܬܒܐ ܩܕܝܫܐ ܒܝܕܥܝܐ ܝܘܚ ܐܠܗܐ ܡܢܝ ܝܠܗ، ܒܒܢ ܡܢܝ ܝܠܗ، ܗܝܓܗ ܒܘܫ ܗܣܢܝ ܒܥܘܪܘܬܐ ܘtrust ܒܗܘܝ ܠܢ، ܒܗܣܢܝܘܬܐ ܒܬ ܣܦܚ ܠܗ ܓܢܢ ܒܐܝܕܬܗ ܩܕ ܗܘ ܦܠܚ ܓܘ ܚܝܘܬܢ. ܕܐܟܝ؟ ܒܪܘܚܐ ܕܩܘܕܫܐ ܐܠܗܐ ܕܝܠܗ ܒܚܝܐ ܓܘܢ. ܣܒܒ ܠܐ ܗܘ ܡܓܕ، ܐܢ ܪܘܚܐ ܩܕܝܫܐ ܠܐ ܫܒܩܚ ܦܠܚ ܓܘ ܚܝܘܬܢ، ܗܡ ܠܐ ܝܘܚ ܦܠܚܐ ܓܘ ܕܗܘ ܢܩܫܐ ܕܐܠܗܐ ܡܘܬܒ ܠܗ ܩܐ ܚܝܘܬܢ ܡܢ ܩܕܡ ܗܘܚ. ܐܝܟ ܐܡܪܐ ܝܠܗ ܩܐ ܐܪܡܝܐ ܢܒܝܐ، ܝܕܥܢܘܟ ܐܢܬ ܗܠܐ ܓܘ ܟܣܐ ܕܝܡܘܟ ܝܕܥܢܘܟ، ܩܡ ܦܪܫܢܘܟ ܩܕ ܗܘܬ ܢܒܝܐ ܩܬܝ. ܗܝܓܗ ܕܣܘܦܝܐ ܠܗ ܓܢܗ ܐܪܡܝܐ ܢܒܝܐ ܘܗܘ ܐܝܬ ܗܘܐ ܠܗ ܡܐܟ ܟܠܢ، ܐܝܬ ܗܘܐ ܠܗ ܬܚܡܢܝܬ̈ܐ، ܐܝܬ ܗܘܐ ܠܗ ܢܩܫܐ ܩܐ ܚܝܘܬܗ ܩܕ ܟܠܦܬ ܗܘܝ ܗܘܐ ܠܗ، ܩܕ ܚܕ ܫܘܠܐ ܗܘܝ ܗܘܐ ܠܗ، ܐܝܢܐ ܫܒܩܐ ܝܠܗ ܟܠ ܡܢܕܝ ܘܒܝܕܥܝܐ ܝܠܗ ܘܣܦܘܝܐ ܝܠܗ ܓܢܗ ܒܐܝܕܬܐ ܕܐܠܗܐ، ܐܠܗܐ ܥܒܕܘ ܝܠܗ ܚܕ ܢܒܝܐ. ܐܡܝܢ. ܪܒܝ، ܩܡܘ ܐܢܐ ܢܒܝ̈ܐ ܒܚܙܝܐ ܝܘܬ ܗܘܐ ܠܗܘܢ ܘܡܛܐ ܠܗܘܢ ܘܡܘܟܡܠ ܠܗܘܢ ܟܠܗ ܪܙܝܘܬܐ ܕܐܠܗܐ؟ ܩܡܘܕܝ؟ ܗܘ ܝܣܘܪܐ ܕܐܕܝܘܡ ܝܘܡܐ ܕܝܠܗ ܫܪܘܝܐ ܕܦܘܩܕ ܠܘܟܘܢ، ܗܕܝܐ ܐܚܢܢ ܕܘܟ ܗܡܙܘܡܐ ܒܣ ܕܐܝ ܝܣܘܪܐ ܕܐܟܝ ܗܘܐ ܠܢ ܝܣܘܪܐ ܒܐܠܗܐ، ܙܐ ܡܐܟ ܦܩܕ ܠܘܟܘܢ ܫܪܝܐ ܡܢ ܨܠܘܬܐ. ܐܡܪܐ ܝܢܐ ܐܒܗ̈ܬܐ، ܐܡܪܐ ܠܐ ܚܙܝܐ ܗܠ ܐܕܝܐ ܚܕ ܐܢܫܐ ܡܗܘܡܢܐ that he success in ܚܝܘܬܐ ܪܘܚܢܝܬܐ، ܝܥܢܝ ناجح ܝܠܗ ܓܘ ܚܝܘܬܐ ܐܝܟ ܐܢܫܐ ܡܨܠܝܢܐ، ܡܚܒܢܐ ܕܨܠܘܬܐ. ܐܡܪܐ ܩܡܘ؟ ܪܒܝ، ܐܢܬ ܝܕܥܬ ܟܠ ܝܣܘܪܐ ܒܪܢܫܐ ܒܥܝ ܥܒܪ ܡܢ ܚܘܪܐ ܝܠܗ، ܝܢ ܛܠܒܬܐ ܝܠܗ، ܚܝܠܐ ܚܙܐ ܠܗ ܚܕ ܒܪܬܐ ܩܡ ܒܥܝ ܠܗ، ܐܢ ܝܠܗ ܓܘ ܐܬܪܐ ܚܫܘ، ܟܐ ܫܪܝܐ ܩܕܡܝܬܐ messages ܙܐ ܝܠܗ ܝܡܪܚ، ܚܪܬܐ ܓܫܩܝ ܚܕ ܗܘ ܐܚܪܢܐ ܒܣ ܠܐ ܝܠܗ ܡܐܟ ܩܝܡܝ ܘܐܬܝ. So ܒܫܪܝܐ ܩܕܡܝܬܐ ܒܨܠܘܬܐ ܐܚܢܢ ܩܪܚ ܠܗܘܢ ܐܢܐ messages. ܠܐ ܝܠܗ؟ ܫܩܠܬܐ ܘܝܗܒܠܬܐ. ܚܪܬܐ ܩܕ ܝܕܥ ܠܗ ܗܝ ܒܪܬܐ ܒܘܫ ܪܒܐ، ܫܪܐ ܦܠܛܐ ܡܢܗ ܩܕ ܝܕܥ ܥܕܬܗ. So ܚܝܬܐ ܕܗܡܙܡܢ ܕܐܠܗܐ. ܐܡܝܢ. ܐܝܟ ܕܦܘܩܕ ܠܘܟܘܢ ܟܬܒܐ ܩܕܝܫܐ، ܩܪܝܬܐ ܕܟܬܒܐ ܩܕܝܫܐ. ܒܬܪ ܗܕܟ، ܒܬܪ ܕܚܝܬ ܠܗ ܗܡܙܡܢ ܕܐܠܗܐ، ܬܘܬ ܐܢܬ، ܬܘܬ ܗܘ ܢܗܪܐ ܕܓܪܐ ܡܢ ܓܘܘܟ، ܣܒܒ ܪܘܚܐ ܕܩܘܕܫܐ ܕܝܠܗ ܓܘܘܟ. ܐܡܝܢ. ܠܐ ܝܠܗ؟ ܗܠܠܘܝܐ. ܪܒܐ ܕܘܙ. ܐܝܬ ܐܚܪܢܐ، ܠܐ ܐܡܪܢ، ܡܫܝܚܐ ܝܠܗ ܪܒܐ ܗܣܢܝ ܥܒܝܕܐ ܩܬܢ ܘܗܝܪܢܐ ܝܘܢ ܐܚܢܢ ܒܪܢܫܐ ܝܥܒܕܚ ܠܗ ܚܝܘܬܐ ܪܒܐ ܙܚܡܬ ܘܐܢܫܐ ܥܒܪܐ ܓܘ ܟܬܢܘܝܬ̈ܐ، depression، stress، ܐܝܐ ܥܕܢܐ ܕܝܘܚ ܒܚܝܐ ܓܘܗ، مخصوص ܠܐܟܐ ܒܚܙܝܐ ܝܘܚ ܟܡܐ ܩܕ ܥܒܕܐ ܝܢܐ ܚܕܟܡܐ studies، ܩܕ ܟܡܐ ܐܝܬ ܐܢܫ̈ܐ، ܟܡܐ percentage ܡܢ ܐܢܫ̈ܐ، ܠܥܠ ܡܢ 60، 70% ܡܢ ܐܢܫ̈ܐ stress ܐܝܬ ܠܗܘܢ، ܒܚܝܐ ܝܢܐ ܓܘ anxiety. ܩܡܘ؟ ܣܒܒ ܟܠܗ ܒܚܝܠܐ ܕܓܢܗ ܒܥܝ ܬܡܡܝ ܘܐܙܠܝ ܓܘ ܚܝܘܬܐ. ܘܫܒܝܩܐ ܩܐ ܪܘܚܐ ܩܕܝܫܐ ܐܠܗܐ ܟܠܝܐ ܬܡܐ ܒܣܦܪܐ ܐܝܡܢ ܐܚܢܢ ܒܝܗܒܚ ܠܗ ܦܣܣܐ ܘܟܝܕܚ ܠܗ ܩܕ ܗܘ ܫܩܠ ܚܘܟܡܐ ܓܘ ܚܝܘܬܢ ܘܡܪܚܛ ܠܗ ܪܒܐ ܒܘܫ ܨܦܝܝ ܡܢ ܐܚܢܢ ܕܝܘܚ ܡܪܚܘܛܐ. ܐܡܝܢ ܪܒܝ. ܘܒܘܪܟܬܐ ܡܠܝ ܠܗ. ܐܡܝܢ. ܪܒܝ، ܚܕ ܦܨܘܠܬܐ ܐܚܪܬܐ ܩܐ ܐܢܫܐ ܡܙܝܕ ܠܗ ܗܝܡܢܘܬܐ. ܓܫܩ ܠܩܕܝܫ̈ܐ ܘܠܢܒܝ̈ܐ ܕܡܪܝܐ ܘܫܠܝܚ̈ܐ ܕܡܪܝܐ ܕܐܟܝ ܝܗܘܐ ܠܗܘܢ ܗܡܙܡܢ. ܡܢ ܕܐܝܐ ܓܘܓ ܠܦܨܘܠܝܬ̈ܐ ܕܐܢܝ ܩܕܝܫ̈ܐ ܘܢܒܝ̈ܐ ܘܫܠܝܚ̈ܐ ܕܡܪܢ ܘܩܕܝܫ̈ܐ ܕܩܡ ܠܗܘܢ ܓܘ ܥܕܬܐ ܘܣܗܕ̈ܐ ܕܐܟܝ ܡܛܝ ܠܗܘܢ ܕܗܝ ܟܡܝܠܘܬܐ ܕܚܘܒܐ ܐܠܗܝܐ ܕܝܗܒܐ ܠܗ ܓܢܗ. ܐܡܝܢ. ܘܡܘܕܝ ܝܠܗ ܩܕܝܠܐ ܕܐܗܐ ܪܙܐ؟ ܐܚܢܢ ܒܚܫܒܚ ܝܠܗ ܙܚܡܬ ܩܐ ܦܪܡܐ، ܠܐ ܝܠܗ ܙܚܡܬ، ܝܠܗ ܐܣܝܪܬܐ ܒܬܪܝ ܗܡܙܡܢ̈ܐ. ܣܪܘ ܠܓܢܘܟ ܘܛܥܘܢ ܙܩܝܦܘܟ ܘܬܒܪܝ. ܟܠܗ ܐܣܝܪܬܐ ܝܠܗ ܒܕܗܝ ܗܡܙܡܢ ܕܡܪܢ ܐܡܝܪܗ ܘܐܢܝ ܠܕܗܝ ܗܡܙܡܢ ܓܘܓ ܠܗܘܢ. ܒܣ ܐܘܐ ܓܪܓܐ ܕܐܝܬ ܠܘܟ Saint Anthony the Great، ܡܪܝ ܐܢܛܘܢܝܘܣ. ܒܐܡܪܐ ܐܝܓܗ ܕܝܗܘܐ ܐܬܝܐ ܠܬܫܡܫܬܐ ܕܒܒܗ ܩܕܡ ܕܗܘܐ ܕܝܪܝܐ، ܒܐܡܪܐ ܐܬܝܐ ܗܘܐ ܓܘ ܬܫܡܫܬܐ ܕܒܒܗ، ܫܡܥ ܠܗ ܩܫܐ ܡܟܪܘܙܐ ܝܠܗ، ܒܐܡܪܐ ܝܠܗ ܡܢ ܫܒܩ ܒܒܗ ܘܝܡܗ، ܘܚܪܬܐ ܒܐܡܪܐ ܝܠܗ ܗܘ ܕܒܥܐ ܗܘܐ، ܗܘ ܕܒܥܐ ܐܬܐ ܒܬܪܗ ܓܪܓ ܣܪ ܠܓܢܗ ܘܫܩܠ ܙܩܝܦܐ ܘܐܬܐ ܒܬܪܗ. ܫܡܥ ܠܗ Saint Anthony ܐܢܝ ܗܡܙܡܢ ܐܡܝܪܐ ܠܗ ܘܓܫܩ ܠܗ ܒܒܗ، ܒܒܗ ܝܗܘܐ ܚܕ ܐܢܫܐ ܡܪܐ ܕܘܠܬܐ، ܐܝܬ ܗܘܐ ܠܗ ܪܒܐ ܕܘܠܬܐ. ܐܡܝܪܗ ܩܐ ܒܒܗ، ܝܬܝܒܐ ܗܘܐ ܩܡ ܕܗܝ ܐܣܐ ܬܡܐ، ܐܡܝܪܗ ܟܐ ܝܠܗ ܕܘܠܬܘܟ ܘܟܐ ܝܠܗ ܚܩܪܘܟ ܘܟܐ ܝܢܐ ܚܠܡܬܟܪܘܟ؟ ܦܝܫ ܠܗܘܢ ܫܩܝܠܐ ܡܢܘܟ. ܐܡܝܪܗ ܐܝܢܐ ܐܢܐ ܠܐ ܓܘܓܢ ܐܝܟ ܦܨܠܝܬܐ ܕܝܘܟ. ܐܢܐ ܒܫܒܩܢ ܠܗܘܢ ܡܢ ܩܕܡ ܕܐܢܝ ܫܒܩܝ ܠܝ. ܗܕܟܐ ܪܒܐ ܣܘܕܢܬܐ ܥܒܝܕܐ. ܘܡܢ ܬܡܐ ܫܘܪܐ ܠܗ ܚܝܘܬܐ ܕSaint Anthony، ܚܝܘܬܐ ܕܕܝܪܝܘܬܐ ܥܒܪܗ ܘܗܘܐ ܠܗ ܚܕ ܡܢ ܩܕܝܫ̈ܐ ܕܥܕܬܐ. ܪܒܐ ܣܘܕܢܬܐ ܐܡܝܪܐ ܠܘܟ. ܐܚܟܝ ܐܝܐ ܪܒܐ ܒܚܕ ܡܢܕܝ ܐܡܪܚ ܠܗ ܕܐܟܝ ܡܦܪܡܚ ܠܗ ܩܐ ܒܪܢܫܐ ܕܐܟܝ ܐܢܝ ܐܗܐ ܡܢܕܝ ܦܐܫ ܬܘܡܡܐ، ܩܡܘ ܐܢܝ ܩܕܝܫ̈ܐ ܐܗܐ ܡܢܕܝ ܥܒܕ ܠܗܘܢ. ܐܚܢܢ ܐܝܓܗ ܕܝܘܚ ܦܪܝܩܐ ܒܕܡܐ ܕܡܪܢ، ܕܐܟܝ ܦܪܡܘܝܐ ܐܗܐ ܡܢܕܝ، ܒܬ ܐܚ ܫܢ̈ܐ ܕܟܡܝܠܘܬܐ ܦܪܡܘܝܐ ܝܘܚ ܩܕ ܡܪܢ ܝܫܘܥ ܡܫܝܚܐ ܝܗܒܐ ܝܠܗ ܓܢܗ ܒܘܬ ܚܛܪܢ، ܘܝܗܒܢ ܝܠܗ ܪܘܚܐ ܩܕܝܫܐ ܩܕ ܗܝܪܢ. ܥܒܪܚ ܓܘ ܚܕ ܐܘܪܚܐ ܕܩܕܫܬܐ. ܐܝܐ ܐܘܪܚܐ ܕsanctification ܝܢ ܩܕܫܬܐ، ܝܘܡ ܩܐ ܝܘܡ ܐܠܗܐ ܒܥܝܐ ܝܠܗ ܩܕܫ ܠܢ ܘܗܘܚ ܩܕܝܫ̈ܐ ܟܣܠܗ. ܕܐܟܝ؟ ܐܗܐ ܐܘܪܚܐ ܕܒܓܘܓܚ ܩܕ ܝܘܡ ܩܐ ܝܘܡ ܒܘܫ ܕܡܚ ܠܡܫܝܚܐ. ܐܕܝܘܡ ܒܘܫ ܗܘܚ ܩܘܪܒܐ ܡܢ ܡܫܝܚܐ ܡܢ ܕܝܘܚ ܗܘܐ ܝܘܡܐ ܕܥܒܪܗ. ܒܬܪ ܚܕܐ ܫܢܬܐ ܒܘܫ ܩܘܪܒܐ ܗܘܚ ܠܕܡܘܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܩܕܡ ܚܕܐ ܫܢܬܐ ܕܝܘܚ ܗܘܐ ܗܘܝܐ. ܐܗܐ ܡܢܕܝ ܕܐܟܝ ܗܘܝ ܡܘܚܒ̈ܝ، ܐܗܐ ܐܘܪܚܐ ܕܩܕܫܬܐ ܩܡ ܟܠܗ ܝܠܗ ܚܕ ܡܢܕܝ ܦܪܨܘܦܝܐ ܐܝܟ ܕܐܡܪܚ. ܠܐ ܡܨܢ ܐܢܐ ܫܒܩܢ ܐܢܬ ܦܝܫܬ ܩܘܕܫܐ ܒܚܕ decision، ܒܚܕ ܩܛܥܬܐ ܕܐܢܐ ܥܒܕܢܗ ܩܐ ܚܕ ܐܢܫܐ ܐܚܪܢܐ، ܠܐ ܗܘܝܐ. ܟܠ ܚܕ ܐܢܫܐ ܩܛܥܬܐ ܓܢܗ ܝܠܗ. ܟܡܐ ܒܥܝܚ ܗܘܚ ܩܕܝܫ̈ܐ ܘܩܘܪܒܐ ܠܕܡܘܬܐ ܕܡܪܢ ܝܫܘܥ ܡܫܝܚܐ. ܚܕ ܦܪܨܘܦܝܬܐ ܩܛܥܬܐ ܝܠܗ ܩܐ ܟܠ ܚܕ ܡܢܢ، ܩܕ ܗܘ ܡܢܕܝ ܩܕܡܝܐ ܓܪܓ ܩܛܥܚ ܒܥܝܚ ܗܘܚ ܡܐܟ ܡܫܝܚܐ ܘܡܐܟ ܕܐܢܝ ܩܕܝܫ̈ܐ ܩܕ ܝܢܐ ܓܘܝܓܐ ܓܘ ܕܐܗܐ ܐܘܪܚܐ ܕܩܕܫܬܐ. ܗܘ ܡܢܕܝ ܕܬܪܝ ܡܘܚܒ̈ܝ، ܩܕ ܩܕܫܬܐ ܝܠܗ ܡܘܕܝ ܝܠܗ ܚܕ ܡܢܕܝ ܩܕܫܬܐ؟ ܝܥܢܝ ܐܢܐ ܡܘܕܝ ܗܘܢ ܡܩܘܕܫܐ؟ ܡܘܚܒ̈ܝ، ܐܚܢܢ ܐܕܝܘܡ ܝܘܡܐ ܟܠ ܚܕ ܡܢܢ ܐܢ ܬܚܡܢܚ ܬܚܡܢܝܬܢ، ܒܩܪܚ ܩܐ ܓܢܢ ܡܘ ܝܘܚ ܦܪܡܘܝܐ ܒܘܬ ܚܝܘܬܐ، ܐܝܬ ܡܢܕܝܢ̈ܐ ܒܘܬ ܚܝܘܬܐ ܕܦܪܡܝܚ ܠܗܘܢ ܒܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܠܟܐ ܐܬܝܐ ܝܢܐ ܠܐ ܝܢܐ ܫܪܝܪ̈ܐ، ܕܘܓܠܐ ܝܢܐ، ܝܠܝܦܚ ܓܘ ܡܕܪܣܐ، ܝܠܝܦܚ ܡܢ ܚܒܪ̈ܘܬܢ ܒܘܬ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܚܝܘܬܐ. ܐܝܡܢ ܕܐܢܐ ܕܘܓܠܐ ܕܐܝܬ ܓܘ ܚܝܘܬܢ ܩܕ ܦܝܩܝ ܝܢܐ ܘܣܛܢܐ ܝܠܗ ܡܘܬܙܒ، ܠܝܬ ܠܗܘܢ ܫܪܪܐ، ܦܝܫܝ ܫܘܚܠܦܐ ܘܡܝܬܚ ܫܪܪܐ ܟܬܒܐ ܩܕܝܫܐ ܘܗܡܙܡܢ ܕܐܠܗܐ. ܣܒܒ ܡܫܝܚܐ ܒܐܡܪܐ ܝܠܗ ܐܬܐ ܠܝ ܩܕ ܝܗܒܢ ܣܗܕܘܬܐ ܥܠ ܣܪܣܛܘܬܐ. So ܐܢ ܚܒܪ̈ܢܐ ܕܡܫܝܚܐ ܝܢܐ ܣܪܣܛܘܬܐ. ܐܝܡܢ ܕܐܢܝ ܐܬܝ ܓܘ ܚܝܘܬܢ، ܕܐܟܝ ܒܗܘܝܐ؟ ܐܝܡܢ ܟܬܒܐ ܩܕܝܫܐ ܗܘܐ ܓܘ ܚܝܠܢ، ܓܘ ܬܚܡܢܝܬܢ، ܗܝܓܗ ܫܚܠܘܦܚ ܡܢܕܝ ܕܠܐ ܝܠܗ ܕܘܙ ܘܫܪܝܪܐ ܓܘ ܚܝܘܬܢ، ܘܡܬܒܚ ܡܢܕܝ ܫܪܝܪܐ ܕܝܘܚ ܒܝܠܦܐ ܡܢ ܟܬܒܐ ܩܕܝܫܐ، ܘܗܘܝܚ ܡܩܘܕܫܐ ܒܘܫ ܙܘܕܐ. So ܝܘܡ ܩܐ ܝܘܡ ܦܨܘܠܝܬܢ ܒܫܩܠܚ ܩܪܒܘܢܚ ܩܐ ܡܫܝܚܐ، ܘܗܘܝܚ ܒܕܡܘܬܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܡܢܕܝ ܐܠܗܐ ܒܝܕܥܝܐ ܝܠܗ ܒܢܘܫܢ ܠܐ ܡܨܚ ܓܘܓܚ ܓܘ ܕܐܗܐ ܐܘܪܚܐ ܕܩܕܫܬܐ. ܩܐ ܗܕܟ ܝܗܒܠܢ ܝܠܗ ܩܡ ܟܠܗ ܪܘܚܐ ܩܕܝܫܐ ܕܒܐܡܪܐ ܝܠܗ ܓܘܢ. ܝܗܒܠܢ ܝܠܗ ܡܗܕܝܢ̈ܐ ܘܡܠܦܢ̈ܐ ܘܥܕܬܐ ܕܡܪܢ ܝܫܘܥ ܡܫܝܚܐ، ܩܕ ܟܠܢ ܗܘܚ ܡܘܕܠܐ ܗܝܘܪܐ ܚܕ ܗܘ ܐܚܪܢܐ، ܩܕ ܒܢܚ ܚܕ ܗܘ ܐܚܪܢܐ، ܗܝܪܚ ܚܕ ܗܘ ܐܚܪܢܐ، ܩܕ ܓܘܓܚ ܓܘ ܕܐܗܐ ܐܘܪܚܐ ܕܩܕܫܬܐ، ܩܕ ܗܘܚ ܡܩܘܕܫܐ ܝܘܡ ܩܐ ܝܘܡ ܒܘܫ ܙܘܕܐ. ܡܓܘܒܢܝ ܕܡܪܢ ܡܩܘܕܫܐ ܪܒܝ، ܐܝܟ ܕܗܡܙܡ ܠܘܟ ܠܚܝܘܬܐ ܕܩܕܝܫܘܬܐ ܪܒܐ ܟܐ ܚܫܒܝ ܩܕܝܫܘܬܐ إنه ܝܠܗ ܚܕ ܦܨܘܠܬܐ. ܩܕܝܫܘܬܐ ܝܠܗ ܕܪܓܐ ܐܢܫܐ ܝܣܩ ܠܗ ܪܒܐ، ܐܝܟ ܕܝܠܗ ܗܝܡܢܘܬܐ ܕܪܓܐ ܡܚܙܘܝܐ ܝܠܗ ܟܬܒܐ ܩܕܝܫܐ. ܩܕܝܫܘܬܐ ܐܚܘܢܘ̈ܬܝ، ܟܠܘܟܘܢ ܝܬܘܢ ܩܕܝܫ̈ܐ ܩܡܘ؟ ܣܒܒ ܦܝܫܠܘܟܘܢ ܡܓܘܒܝܐ ܒܡܪܢ، ܦܝܫܠܘܟܘܢ ܥܡܝܕܐ، ܐܝ ܕܪܓܐ ܩܕܡܝܐ. ܩܕܝܫܘܬܐ ܕܪܓܐ ܬܪܝܢܐ ܝܠܗ ܐܝܓܗ ܕܩܪܒܬ ܦܓܪܐ ܘܕܡܐ ܕܡܪܢ. ܒܣ ܐܡܪܐ ܩܘܕܫܐ ܠܩܕܝܫ̈ܐ. ܩܕܝܫܘܬܐ ܕܪܓܐ ܬܠܬܐ ܕܣܩܐ ܐܝܓܗ ܕܫܪܬ ܒܚܝܐ ܗܡܙܡܢ ܕܐܠܗܐ ܓܘ ܚܝܘܬܘܟ، ܣܒܒ ܗܡܙܡܢ ܚܩܝ ܝܠܗ ܘܐܝܢ ܟܐ ܡܩܕܫܚ ܦܘܩܕ ܠܘܟ ܪܒܐ. ܩܕܝܫܘܬܐ ܠܐ ܝܠܗ ܡܢܢ. ܩܕܝܫܘܬܐ ܐܬܝܐ ܡܢ ܥܠܠ. ܗܘ ܕܟܐ ܡܩܕܫ، ܗܘ ܕܝܠܗ ܩܕܝܫܐ ܟܐ ܡܩܕܫ. ܠܐ ܝܘܚ ܒܪܢܫܐ ܩܢܝܐ. ܡܪܢ ܓܘ ܪܙܐ ܟܡܐ ܫܦܝܪܐ ܫܡܫܢܐ ܝܐܡܪܝ، ܒܡܠܬܐ ܕܐܠܗܐ ܐܚܢܢ ܟܐ ܩܕܫܐ ܠܢ، ܠܐ؟ ܘܩܘܕܫܐ ܠܩܕܝܫܐ ܝܐ ܐܘܪܫܠܡ. ܐܘܦ ܩܘܪܒܢܐ ܩܕܘܫܢ ܝܠܗ. ܒܨܠܘܬܐ ܓܕ ܨܠܘܝܚ ܐܚܢܢ. ܐܝܐ ܝܠܗ ܪܒܝ. ܐܝܐ ܪܒܐ ܕܘܙ. ܟܠܗ ܓܘ ܪܙܐ ܕܐܢܐ ܡܓܠܐ ܡܕܟܪܚ ܠܗ. ܒܣܡܐ ܓܢܘܟ. ܣܒܒ ܙܐ ܪܒܝ، ܒܬܟܪܬ ܡܪܝ ܦܘܠܘܣ ܐܝܟ ܕܝܠܗ ܗܡܙܘܡܐ ܐܡܪܐ ܟܠ ܡܢܕܝ ܩܕܝܫܐ ܝܠܗ، ܦܐܫ ܫܩܝܠܐ ܒܨܠܘܬܐ ܘܫܟܪܬܐ ܟܐ ܦܐܫ ܡܩܘܕܫܐ. ܘܐܚܢܢ ܟܠ ܡܢܕܝ ܕܟܐ ܡܩܕܫܚ، ܩܕܫܚ ܠܗ ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܝܢ ܒܫܡܐ ܕܡܪܢ، ܝܢ ܒܫܡܐ ܕܪܘܚܐ ܕܩܘܕܫܐ، ܝܢ ܒܫܡܐ ܕܒܒܐ، ܟܠܗ ܒܫܡܐ ܕܚܕ ܐܠܗܐ. So ܦܐܫ ܗܘ ܡܢܕܝ ܕܦܐܫ ܡܘܬܒܐ ܐܠܗ ܫܡܐ ܕܡܪܝܐ ܟܐ ܦܐܫ ܡܩܘܕܫܐ ܗܘ ܡܢܕܝ. So ܚܝܘܬܐ ܕܩܕܝܫܘܬܐ ܐܚܢܢ ܟܐ ܪܚܛܚ ܕܗܘܚ ܟܡܝܠܐ ܒܩܕܝܫܘܬܐ. ܟܡܝܠܘܬܐ ܗܠܒܬ ܗܘܝܐ ܓܘ ܚܝܘܬܐ ܕܬܪܝ، ܘܗܘ ܟܡܠ ܕܝܗܘܐ ܥܠ ܐܪܥܐ ܝܗܘܐ ܚܕ ܡܪܢ ܝܗܘܐ. ܐܢ ܕܓܘܓ ܠܗܘܢ ܦܨܘܠܝܬ̈ܐ ܐܙܐ ܒܪܢܫܐ، ܠܐ ܕܝܢܐ ܗܘܐ ܠܗܘܢ ܐܠܗܐ ܚܣ ܠܝ. ܠܐ ܝܠܗ ܪܒܝ؟ ܐܝܢܐ ܐܝܟ ܕܐܡܪܢ ܩܕܝܫܘܬܐ ܪܒܝ ܠܐ ܝܠܗ ܚܕ ܕܪܓܐ. So ܒܪܢܫܐ ܓܪܓ ܗܘܐ ܒܣܩܐ ܒܩܕܝܫܘܬܐ ܗܡܫܐ. ܪܒܢ ܗܕܟ ܚܕ ܡܢܕܝ ܫܦܝܪܐ ܐܡܪܘܟ، ܐܝܢܐ ܒܟܪܝܘܬܐ ܐܡܪܘܟ، ܒܥܝܢ ܡܢܕܪܫ ܐܡܪܚ ܠܗ ܩܕ ܪܒܐ ܐܢܫ̈ܐ ܒܠܟܐ ܦܪܘܓܐ ܝܢܐ ܒܩܪܝ، ܝܥܢܝ ܡܘ ܚܕ ܡܢܕܝ ܩܕܝܫܐ ܝܠܗ، ܐܢܬ ܐܝܟ ܫܦܝܪܬܐ ܐܡܝܪܐ ܠܘܟ ܫܡܐ ܕܡܪܢ ܥܠܘܗ ܠܐ ܦܐܫ ܡܩܘܕܫܐ. ܝܥܢܝ ܚܕ ܡܢܕܝ ܩܕܝܫܐ ܡܘܚܒ̈ܝ ܝܠܗ ܟܠ ܡܢܕܝ ܕܡܬܚ ܠܗ ܠܚܕ ܓܒܐ ܩܕ ܦܐܫ ܡܘܦܠܚܐ ܩܐ ܚܩܪܐ ܕܐܠܗܐ. ܐܗܐ ܡܢܕܝ ܗܘܝܐ ܝܠܗ ܩܕܝܫܐ. ܐܚܢܢ ܒܪܢܫܐ ܐܝܓܗ ܕܣܦܘܝܐ ܚܝܘܬܢ ܒܐܝܕܬܐ ܕܪܘܚܐ ܩܕܝܫܐ ܩܐ ܐܠܗܐ ܕܝܠܗ ܣܦܘܝܐ ܚܝܘܬܢ ܩܬܗ، ܐܝܓܗ ܐܚܢܢ ܦܝܫܚ ܡܩܘܕܫܐ. ܣܒܒ ܡܓܕ ܪܘܚܐ ܕܩܘܕܫܐ ܡܗܕܘܝܢ ܝܠܗ ܘܒܫܩܠܚ ܦܨܘܠܝܬ̈ܐ ܕܐܠܗܐ ܕܝܠܗ ܡܗܕܘܝܢ، ܗܡ ܦܝܫܚ ܡܘܦܠܚܐ ܩܐ ܚܩܪܐ ܕܐܠܗܐ. ܗܘܝܚ ܩܕܝܫܐ. ܐܝܢܐ ܡܘ ܩܕܝܫܘܬܐ ܫܪܘܝܐ ܝܠܗ ܐܝܟ ܕܐܡܪܐ ܝܠܗ ܐܗܐ ܡܢܕܝ. ܐܝܓܗ ܕܗܡܘܢܚ ܒܡܫܝܚܐ ܘܪܘܚܐ ܕܩܘܕܫܐ ܡܢܢ ܝܠܗ، ܦܝܫܚ ܡܩܘܕܫܐ. ܐܝܢܐ ܐܗܐ ܕܪܓܐ ܕܩܕܫܬܐ ܒܟܝܦܢ ܝܠܗ. ܟܡܐ ܒܥܝܚ ܗܘܚ ܩܕܝܫܐ، ܟܡܐ ܒܥܝܚ ܪܘܚܐ ܕܩܘܕܫܐ ܦܝܫܐ ܚܙܝܬܐ ܐܝܟ ܕܦܝܫܠܗ ܚܙܝܬܐ ܓܘ ܡܪܢ ܝܫܘܥ ܡܫܝܚܐ ܒܝܘܡܐ ܕܓܠܝܢܐ ܕܡܪܢ. ܕܐܟܝ ܒܘܗܪܢܐ ܓܘܗ ܗܘ ܡܘܒܝܢܐ ܐܠܗܘܬܗ، ܣܒܒ ܗܘ ܪܘܚܐ ܕܩܘܕܫܐ ܕܡܢ ܓܘܗ ܒܗܪܘܢܐ ܗܘܐ. ܗܕܟ ܐܚܢܢ ܒܗܪܢܚ ܐܝܟ ܐܡܪܐ ܝܠܗ ܡܪܢ. ܐܝܓܗ ܫܒܩܚ ܪܘܚܐ ܩܕܝܫܐ ܒܘܫ ܦܠܚ ܓܘܢ، ܓܘ ܐܡܠܢ، ܓܘ ܗܡܙܡܢܢ، ܬܝܒܘܬܢ، ܩܝܡܬܢ. ܐܗܐ ܡܢܕܝ ܦܪܫܬܐ ܕܝܢ ܝܠܗ ܟܡܐ ܡܨܚ ܡܛܚ ܥܠ ܕܡܘܬܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ ܪܒܝ، ܗܘܐ ܒܪܝܟܐ ܫܡܗ. ܪܒܝ، ܒܘܩܪܐ ܬܪܝܢܐ، ܕܐܟܝ ܡܨܐ ܚܕ ܐܢܫܐ ܐܕܝܘܡ ܡܗܘܡܢܐ ܕܓܪܘܣ ܓܘ ܗܝܡܢܘܬܐ؟ ܐܕܝܘܡ ܝܘܡܐ ܒܚܙܝܐ ܕܐܝܬܠܢ ܚܕ عادة ܐܚܢܢ، ܝܢ ܟܬܒܝ ܠܐ ܦܪܡܝܚ ܠܗ، ܝܠܗ ܐܢܐ ܚܫܒܢ ܝܠܗ ܡܢ ܠܐ ܝܕܥܬܐ. ܕܓܪܘܣܬܐ ܓܘ ܗܝܡܢܘܬܐ ܠܝܬ ܠܗ ܗܝܟ ܫܘܦܐ ܐܕܝܘܡ ܝܘܡܐ ܓܘ ܚܝܘܬܐ، ܠܐ ܗܡܙܡܚ ܗܝܟ ܓܗܐ ܒܣܘ. ܝܥܢܝ ܘܝܠܗ ܪܒܐ ܡܦܫܡܢܬܐ، ܘܡܪܢ ܝܗܒܠܗ ܪܒܐ ܛܘܦܣܐ ܥܠ ܓܪܘܣܬܐ ܕܗܝܡܢܘܬܐ ܘܠܚܛܐ ܕܓܪܘܣܬܐ ܐܝܠܢܐ ܓܘܪܬܐ. ܝܢ ܚܕ ܐܢܫܐ ܬܓܪܐ ܕܫܒܩ ܠܗ ܟܠ ܡܢܕܝ، ܡܘܫܟܚ ܠܗ ܡܪܓܢܗ، ܙܘܒܢ ܠܗ ܟܠ ܡܢܕܝ. ܐܝܬ ܡܢ ܓܪܘܣܬܐ ܕܗܝܡܢܘܬܐ. ܝܢ ܠܕܗܝ ܚܡܝܪܐ ܕܡܬܐ ܠܗ ܗܝ ܒܟܬܐ ܓܘ ܬܠܬܐ ܡܠܘܐ̈ܐ ܕܝܢܐ ܡܪܢ ܓܢܗ، ܡܪܢ ܚܪܬܐ ܓܘܪܘܣ ܠܗ ܒܩܘܡܬܐ ܘܒܗܝܡܢܘܬܐ ܕܠܐ. ܚܡܬܐ ܩܡ ܐܠܗܐ ܘܒܪܢܫܐ، ܩܡ ܐܠܗܐ ܘܒܪܢܫܐ. So ܪܒܝ، ܕܐܟܝ ܐܕܝܘܡ ܝܘܡܐ ܗܝܡܢܘܬܐ ܡܨܐ ܓܪܘܣ ܓܘܗ؟ ܣܒܒ ܝܕܥܬ ܗܝܡܢܘܬܐ ܐܘܦ ܐܝܢ ܠܐ ܝܠܗ ܚܕ ܕܪܓܐ ܐܝܟ ܕܚܕܟܡܐ ܚܫܒܝ. ܐܢܐ ܗܘܡܢܝ ܦܪܩ ܠܝ ܘܐܙܠܢ ܐܬܘܢ ܓܘ ܒܝܬܐ ܘܟܡܐ ܡܦܫܡܢܬܐ ܝܠܗ ܐܕܝܘܡ ܪܒܢ ܩܕ ܗܠܒܬ ܒܓܪܘܣܚ ܓܘ، مخصوص ܐܢܫ̈ܐ ܕܝܢ ܐܚܢܢ ܕܗܡܙܡܚ، ܓܪܘܣܚ ܓܘܗ ܓܘ ܥܘܡܪܐ، ܒܚܙܝܐ ܝܘܚ ܐܝܬ ܪܒܐ ܐܢܫ̈ܐ ܩܕ ܪܒܐ ܨܦܝܝ ܝܢܐ، ܐܬܝܢܐ ܕܥܘܡܪܐ ܝܢܐ، ܒܥܝܢܐ ܩܐ ܡܫܝܚܐ ܝܢܐ، ܐܝܢܐ ܗܪ ܐܢ ܐܢܫ̈ܐ ܝܢܐ ܕܚܙܝܢ ܡܢ ܩܕܡ 20 ܫܢ̈ܐ ܗܠ ܗܘ ܡܢܕܝ ܝܢܐ. ܒܐܬܝܬܐ ܚܕܒܫܒܐ ܠܥܘܡܪܐ، ܩܪܒܬܐ ܠܩܘܪܒܢܐ ܘܒܐܙܠܝ. ܠܐ ܥܓܙܝ ܩܐ ܐܢܫ̈ܐ ܘܠܐ ܐܢܫ̈ܐ ܥܓܙܝ ܠܗܘܢ، ܫܠܡܐ ܓܘ ܠܒܐ، which is fine، ܠܝܬ ܚܕ ܡܢܕܝ ܚܠܛܐ ܒܝܗ. ܐܝܢܐ ܠܝܬ ܠܗܘܢ ܗܝ intention، ܗܝ ܡܚܒܬܐ ܠܝܬ ܠܗܘܢ ܩܕ ܡܘ، ܩܛܚ ܒܥܝܚ ܓܪܘܣܚ. ܣܒܒ ܐܘܐ ܡܢܕܝ ܩܕܡܝܐ ܝܠܗ، ܐܢ ܚܕ ܒܥܝ ܓܪܘܣ، ܓܪܓ ܚܕ ܩܛܥܬܐ ܦܪܨܘܦܝܬܐ، ܐܢܐ ܒܥܝܢ، ܡܚܘܒܢ ܩܕ ܓܪܘܣܢ ܒܗܝܡܢܘܬܐ. ܐܘܐ ܡܢܕܝ ܩܕܡܝܐ ܝܠܗ. ܣܒܒ ܐܢ ܠܐ ܒܥܝܚ، ܠܐ ܡܨܚ ܥܒܕܚ ܠܗ ܐܗܐ ܡܢܕܝ، ܠܐ؟ ܗܘ ܡܢܕܝ ܐܚܪܢܐ ܒܐܡܪܐ ܝܠܗ، ܐܢ ܡܓܕ ܐܢܐ ܒܥܝܢ ܓܪܘܣܢ ܒܗܝܡܢܘܬܐ، ܒܣ ܗܘ ܡܢܕܝ ܩܕܡܝܐ ܐܢܢܩܝܐ ܩܕ ܒܐܡܪܐ ܝܠܗ ܝܥܩܘܒ، ܓܘ ܟܬܒܐ ܕܝܥܩܘܒ، ܠܝܬ ܠܘܟܘܢ ܡܢ ܣܒܒ ܠܐ ܛܠܒ ܠܘܟܘܢ. So ܐܝܓܗ ܕܠܝܬܘܢ ܒܛܠܒܐ، ܐܢ ܐܢܐ ܠܐ ܝܘܢ ܓܪܘܘܣܐ ܒܗܝܡܢܘܬܐ، ܛܠܒܢ ܡܢ ܐܠܗܐ، ܝܐ ܡܪܝܐ ܓܪܘܣ ܠܝ ܒܗܝܡܢܘܬܐ، ܡܕܥ ܠܝ ܐܘܪ̈ܚܬܐ ܕܐܟܝ ܡܨܢ ܓܪܘܣܢ ܒܗܝܡܢܘܬܐ. ܐܝܐ ܚܕ. ܚܪܬܐ ܒܩܛܥܬܢ ܒܓܪܘܣܬܢ ܒܗܝܡܢܘܬܐ، ܐܚܪܬܐ ܟܣܠܢ ܝܠܗ ܟܠܝܬܐ. ܟܠ ܚܕ ܡܢܢ ܒܚܙܝܐ ܝܘܚ. ܐܢ ܒܥܝܚ ܓܪܘܣܚ ܒܝܕܥܬܢ، ܒܦܝܠܡܐ، ܒܚܕ sport، ܟܠ ܡܢܕܝ، ܗܘܚ ܒܩܪܝܐ ܒܘܬ ܕܗܘ ܡܢܕܝ، ܩܕ ܡܠܦܚ ܠܗ ܓܢܢ، ܩܕ ܒܘܫ ܨܦܝܝ ܗܘܚ ܛܠܢܐ ܕܓܘܬܐ ܝܢ ܛܠܢܐ ܕܐܘܐ ܡܢܕܝ، ܝܢ ܝܠܦܚ ܒcomputer ܒܘܫ ܙܘܕܐ ܝܕܥܚ، ܝܢ ܒܦܝܠܡܐ، ܐܝܓܗ ܕܒܥܝܚ ܟܐ ܡܠܦܚ ܠܗ ܓܢܢ. ܘܒܩܪܝܐ ܝܘܚ ܝܘܡܐܝܬ ܟܡܐ ܟܬܒ̈ܐ ܘܟܡܐ ܡܓܠܝܬ̈ܐ ܘܟܡܐ ܗܕܟܐ ܡܢܕܝܢ̈ܐ ܒܩܪܝܐ ܝܘܚ. ܐܝܢܐ ܩܐ ܗܝܡܢܘܬܐ، ܝܐ ܪܒ، ܕܐܟܝ ܒܓܪܘܣܚ؟ ܐܢ ܐܢܐ 99 ܓܘ 100 ܡܢ ܝܘܡܝ ܡܥܒܘܪܐ ܩܐ ܡܢܕܝܢ̈ܐ ܐܨܠܢ ܠܝܬ ܠܗܘܢ ܐܣܘܪܐ ܒܐܠܗܐ. ܐܚܟܝ ܒܚܝܘܬܐ ܦܪܨܘܦܝܬܐ. ܒܐܬܢ ܚܕ دقيقة ܩܕܡ ܕܡܚܢ ܚܕ ܨܠܘܬܐ ܒܨܠܢ ܘܣܦܪܢ ܓܪܘܣܢ، ܗܕܟܐ ܠܐ ܐܬܝ ܓܪܘܣܬܐ. ܕܐܟܝ ܒܓܪܘܣܢ ܐܢܐ؟ ܐܠܐ ܗܘܢ invest ܥܒܕܐ ܥܕܢܐ، ܡܬܘܝܐ ܥܕܢܐ ܩܕ ܝܕܥܢ ܕܐܟܝ ܝܢܐ ܐܢܐ ܚܝܘܬܐ ܕܩܕܝܫ̈ܐ ܕܐܝܬܠܢ ܦܪܝܫܐ، ܚܝܘܬܐ ܕܩܕܝܫ̈ܐ ܕܝܢܐ ܓܘ ܟܬܒܐ ܩܕܝܫܐ ܘܐܢܐ ܕܝܢܐ ܐܬܝܐ ܡܢ ܒܬܪ ܡܫܝܚܐ، ܩܕ ܟܡܐ ܩܕܝܫ̈ܐ ܐܝܬܠܢ ܓܘ ܥܕܬ̈ܐ ܦܪܝܫܐ، ܡܢ ܚܝܘܬܝܗܝ ܝܠܦܚ ܛܘܦܣܐ ܩܕ ܕܐܟܝ ܝܢܐ ܗܕܟܐ ܓܪܘܣܐ ܒܗܝܡܢܘܬܐ. ܪܘܚܐ ܩܕܝܫܐ ܡܕܥ ܠܢ، ܡܗܕܝ ܠܢ، ܘܓܠܐ ܩܬܢ ܡܘܕܝ ܝܠܗ ܐܢ ܐܘܪ̈ܚܬܐ ܕܐܟܠܢ ܡܨܚ ܓܪܘܣܚ ܒܗܝܡܢܘܬܐ. ܣܒܒ ܐܝܓܗ ܕܓܪܘܣܚ ܒܗܝܡܢܘܬܐ، ܐܠܗܐ ܒܘܫ ܡܨܝܐ ܝܠܗ ܡܦܠܚ ܠܢ. So ܪܒܝ، ܗܡܙܘܡܐ ܝܘܚ ܒܘܬ ܓܪܘܣܬܐ ܓܘ ܗܝܡܢܘܬܐ. ܐܕܝܘܡ ܝܘܡܐ ܗܡܙܘܡܐ ܝܬܘܢ ܡܚܫܘܚܐ ܝܬܘܢ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܐ ܐܢܫ̈ܐ ܬܣܠܘܢܝܩܝ̈ܐ، ܒܐܡܪܐ ܝܠܗ ܫܟܘܪܐ ܝܘܢ ܐܠܗܐ ܒܟܠ ܥܕܢܐ ܡܢ ܓܒܐ ܕܝܘܟܘܢ ܝܐ ܐܚܘܢܘ̈ܬܝ، ܣܒܒ ܗܝܡܢܘܬܘܟܘܢ ܒܙܝܕܐ ܝܠܗ ܪܒܐ. ܐܡܝܢ. ܕܐܟܝ ܚܙܝܐ ܠܗ ܡܪܝ ܦܘܠܘܣ ܗܝܡܢܘܬܐ ܕܐܢܝ ܒܙܝܕܐ ܒܐܘܪܚܐ ܕܦܘܠܚܢܐ ܕܪ̈ܚܡܐ ܕܝܗܘܐ ܥܒܕܐ ܥܠ ܐܢܫ̈ܐ ܕܐܘܪܫܠܡ، ܓܡܘܥܐ ܗܘܐ ܙܘܙ̈ܐ ܩܐ ܗܝܪ̈ܝܬܐ ܕܡܣܟܢ̈ܐ، ܡܟܪܙܬܐ ܕܝܗ، ܡܚܙܘܝܐ ܝܗܘܐ ܗܝ ܫܟܠܐ، ܗܘ ܦܪܨܘܦܐ، ܝܢ ܗܝ ܝܘܩܪܐ ܕܡܫܝܚܐ ܓܘ ܚܝܘܬܗ، ܒܚܙܝܐ ܝܗܘܐ ܡܫܝܚܝܘܬܐ ܓܘ ܚܝܘܬܗ، ܐܝܐ ܟܠܗ ܡܚܙܘܝܐ ܝܗܘܐ ܕܐܟܝ ܝܗܘܐ ܓܪܘܣܐ ܓܘ ܗܝܡܢܘܬܐ. ܐܝܬܐ، ܪܒܢ ܚܫܚܬܐ ܝܠܗ ܠܡܕܟܘܪܐ، ܣܒܒ ܐܝܬ ܚܕܟܡܐ ܡܢܕܝܢ̈ܐ ܒܪܢܫܐ ܦܪܡܘܝܐ ܝܢܐ ܚܠܛܐ. ܣܒܒ ܓܪܓ ܡܦܪܡܚ ܠܗܘܢ، ܐܝܐ ܝܠܗ ܩܕ ܡܗܕܚ ܘܡܦܪܡܚ ܚܕܟܡܐ ܡܢ ܡܢܕܝܢ̈ܐ ܚܠܛܐ ܕܦܪܡܝܚ ܠܗܘܢ ܝܠܗ ܚܠܡܬ ܪܘܚܢܝܬܐ، ܐܝܓܗ ܕܗܡܙܡܚ ܒܙܘ، ܡܘܕܝ ܝܠܗ ܩܐ ܐܢܫܐ ܚܠܡܬ ܪܘܚܢܝܬܐ؟ ܝܐܡܪܝ ܐܝܐ ܓܪܓ ܩܫܐ ܘܫܡܫܐ ܘܐܦܣܩܘܦܐ ܐܚܟܝ ܥܒܕܝ ܠܗ. ܐܚܢܢ ܡܘܚܒ̈ܝ ܠܝܬܢ ܟܪܣܛܝܢܐ ܥܡܝܕܐ ܒܕܡܐ ܕܡܪܢ ܘܐܡܪ ܐܢܐ ܠܝܬ ܠܝ ܚܠܡܬ ܪܘܚܢܝܬܐ، ܠܝܬ ܗܕܟܐ ܡܢܕܝ. ܣܒܒ ܐܠܗܐ ܩܐ ܟܠ ܚܕ ܡܢܢ ܐܢܐ ܚܠܡܬܐ ܪܘܚܢܝܐ ܝܗܒܐ ܠܗ ܩܬܢ ܡܢ ܩܕܡ ܐܚܢܢ ܗܘܚ ܗܘܐ ܠܦܬܐ ܕܐܪܥܐ، ܡܢ ܩܕܡ ܐܚܢܢ ܐܬܚ ܓܘ ܟܪܣܐ ܕܝܡܢ ܗܠܐ ܝܗܒܐ ܠܗ ܫܘܠܢ̈ܐ ܩܕ ܦܝܫܚ ܬܘܡܡܐ ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ. ܫܠܘܚܢ ܒܪܝܐ ܝܠܗ ܡܫܝܚܐ ܩܐ ܚܩܪܐ ܘܬܡܡܬܐ ܪܙܝܬܐ ܐܢ ܫܘܠܢ̈ܐ ܕܦܝܫܐ ܝܗܘܐ ܦܪܝܫܐ ܗܠܐ ܩܕܡ ܐܬܝܬܘܢ ܠܦܬܐ ܕܕܘܢܝܐ. ܝܥܢܝ ܚܠܡܬ ܪܘܚܢܝܬܐ ܓܪܓ ܟܠ ܟܪܣܛܝܢܐ، ܐܢ ܡܓܕ ܗܡܘܢܐ ܟܪܣܛܝܢܐ، ܓܪܓ ܗܘܝ ܠܗ ܚܠܡܬ ܪܘܚܢܝܬܐ. ܡܘܕܝ ܝܠܗ ܚܠܡܬ ܪܘܚܢܝܬܐ؟ ܬܪܝ ܡܢܕܝܢ̈ܐ ܐܝܬܢ ܩܕ ܦܪܡܝܚ ܠܗܘܢ. ܝܠܗ ܚܕ ܚܠܡܬ ܪܘܚܢܝܬܐ ܩܕ ܦܝܫܬܐ ܝܠܗ ܥܒܝܕܬܐ، ܗܝ ܚܠܡܬ ܕܥܒܕܢܗ ܩܐ ܐܚܘܢܘ̈ܬܝ ܘܚܬܘ̈ܬܝ ܕܝܢܐ ܓܘ ܦܓܪܐ ܕܡܪܢ، ܓܘ ܥܕܬܐ، ܓܘ ܕܗܘ ܥܘܡܪܐ ܕܝܢ ܒܚܝܐ. ܐܢ ܐܚܘܢܘ̈ܬܝ ܘܚܬܘ̈ܬܝ ܐܢ ܚܙܢ ܚܕ ܣܢܝܩܘܬܐ، ܚܕ ܒܥܝ ܓܪܘܣ ܒܗܝܡܢܘܬܐ ܡܠܦܢܗ، ܚܕ ܣܢܝܩܐ ܝܠܗ ܗܝܪܢܗ، ܚܕ ܠܒܐ ܒܥܝ ܝܗܒܠ. ܐܝܐ ܝܠܗ ܗܝ ܚܠܡܬ ܪܘܚܢܝܬܐ ܩܡ ܟܠܗ، ܩܕ ܚܠܡܬܢ ܪܘܚܢܝܬܐ ܝܠܗ ܩܐ ܦܓܪܐ ܕܡܪܢ. ܗܝ ܐܚܪܬܐ ܝܠܗ ܚܠܡܬ ܕܝܘܚ ܥܒܕܐ ܩܐ ܠܐ ܗܡܢܢ̈ܐ، ܩܕ ܠܐ ܝܢܐ ܓܘ ܦܓܪܐ ܕܡܪܢ. ܐܝܢ ܝܠܗ ܡܘ؟ ܗܝ ܡܫܚܕܬܐ ܕܝܘܚ ܒܪܫ ܚܕ، missionary work، ܡܫܕܪܢܘܬܐ. ܐܗܐ ܡܢܕܝ ܕܡܫܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܬܠܡܝ̈ܕܐ؟ ܩܡ ܫܕܘܪܘܟܘܢ ܝܘܢ، ܚܘܫܘܢ ܘܡܥܡܕܘܢ ܘܡܠܦܘܢ ܩܐ ܐܢܫ̈ܐ ܗܘ ܡܢܕܝ ܕܩܡ ܡܠܦܢܗ ܩܬܘܟܘܢ. So ܐܢܐ ܬܪܝ ܡܢܕܝܢ̈ܐ ܓܪܓ ܗܘܝ ܠܢ ܓܘ ܚܝܘܬܢ، ܘܡܓܕ ܝܗܘܐ ܚܙܝܐ ܓܘ ܕܐܢܝ ܐܢܫ̈ܐ ܕܝܢܐ ܓܪܘܣܐ ܒܗܝܡܢܘܬܐ، ܟܡܐ ܕܗܝܡܢܘܬܐ ܓܪܘܣܐ، ܟܡܐ ܕܚܙܚ ܠܗܘܢ ܐܢܐ ܐܢܫ̈ܐ ܒܘܫ ܬܚܡܘܢܐ ܝܢܐ ܒܐܢܫ̈ܐ ܕܝܢܐ ܓܘ ܥܘܡܪܐ، ܚܒܪ̈ܘܬܐ ܘܕܘܣܬ̈ܐ، ܡܢ ܬܚܡܢܝ ܒܓܢܝܗܝ، ܡܬܘܝܐ ܝܢܐ ܐܢܫ̈ܐ ܐܚܪ̈ܢܐ ܩܡ ܐܢܝ ܡܘܕܝ ܝܠܗ ܩܐ ܓܢܝܗܝ. ܗܝ ܐܢܢܝܘܬܐ ܒܘܫ ܒܨܪܐ ܝܠܗ، ܡܚܒܬܐ ܩܐ ܐܢܫ̈ܐ ܐܚܪ̈ܢܐ ܘܗܝܪܬܐ ܩܕ ܓܪܘܣܝ ܒܗܝܡܢܘܬܐ ܒܘܫ ܙܘܕܐ ܝܠܗ، ܘܩܐ ܕܐܢܝ ܐܢܫ̈ܐ ܡܡܛܝ ܠܗ ܗܡܙܡܢ ܕܡܫܝܚܐ ܦܝܫܐ ܡܘܫܚܕܬܐ ܐܝܟܐ ܕܝܢܐ. ܐܝܟ ܕܐܡܪܐ ܝܠܗ Saint Francis ܩܕ ܐܡܪܐ ܝܠܗ، Preach at all times, but when necessary, use word. ܓܪܓ ܡܟܪܙܝܬܘܢ ܟܠ ܥܕܢܐ، ܐܝܢܐ ܐܚܟܝ ܐܝܓܗ ܕܗܘܝܐ ܣܢܝܩܘܬܐ، ܗܝܓܗ ܫܪܝܬܘܢ ܗܡܙܘܡܐ. ܝܥܢܝ ܒܦܘܠܚܢܢ̈ܐ، ܐܝܟ ܕܐܡܪ ܦܘܠܘܣ ܫܠܝܚܐ، ܒܦܘܠܚܢܢ̈ܐ ܒܝܕܥܝܐ ܝܗܘܐ ܓܘܪܘܣܐ ܝܢܐ ܒܗܝܡܢܘܬܐ. ܐܚܢܢ ܒܦܘܠܚܢܢ ܡܘܚܒ̈ܝ ܐܝܟܐ ܕܝܘܚ، ܓܘ ܫܘܠܐ، ܒܠܟܐ next، ܗܘ desk ܕܝܠܗ ܝܬܝܒܐ ܟܣܠܢ ܚܕ ܐܢܫܐ ܠܐ ܡܗܘܡܢܐ. ܘܐܠܗܐ ܡܘܝܢ ܝܠܗ ܕܦܢܗ ܩܕ ܡܫܝܚܐ ܡܚܙܚ ܠܗ ܩܬܗ. ܐܢ ܐܚܢܢ ܢܟܦܚ ܩܕ ܗܡܙܡܚ ܡܢܗ ܒܘܬ ܕܡܫܝܚܐ، ܝܢ ܠܐ ܝܠܗ convenient، ܠܐ ܒܥܝܚ ܥܓܙܚ ܠܗ ܓܢܢ ܡܘܪܚ ܥܕܢܢ ܩܕ ܗܡܙܡܚ، ܐܝܐ ܗܘܝܐ ܝܠܗ ܐܝܟ ܚܕ ambassador، ܚܕ سفير. ܚܕ ܐܬܪܐ ܫܘܕܪܗ ܝܠܗ ܩܐ ܐܬܪܐ ܘܫܘܠܗ ܠܐ ܝܠܗ ܥܒܕܗ. ܗܝܓܗ ܡܘܕܝ ܝܠܗ ܥܒܕܐ؟ Traitor ܝܠܗ. ܚܝܢ ܗܘܝܐ ܝܠܗ ܠܐܬܪܐ ܕܓܢܗ. ܐܚܢܢ ܗܘܝܚ ܚܝܢ̈ܐ ܠܡܫܝܚܐ ܐܝܡܢ ܕܠܐ ܝܘܚ ܡܫܚܘܕܐ ܗܡܙܡܢ ܕܝܗ ܐܝܟܐ ܕܝܘܚ. ܒܠܟܐ ܓܘ airplane ܝܘܚ، ܓܘ ܒܙܪ ܟܠܝܚ، ܐܝܟܐ ܕܗܘܝܐ، ܗܝܓܗ ܕܡܚܙܝܚ ܫܘܠܢܢ، ܡܫܝܚܐ ܡܚܙܝܚ ܠܗ ܒܥܒܕܢ. ܐܘܦܢ ܐܢܝ ܟܪܒܝ ܨܥܪܝ ܠܢ، ܡܚܙܝܚ ܠܗܘܢ ܚܘܒܐ ܘܠܐ ܝܘܚ ܒܟܪܒܐ، ܗܕܟܐ ܡܢܕܝܢ̈ܐ، ܐܢܝ ܒܥܓܒܝ ܒܐܡܪܝ ܕܐܟܝ ܐܢܐ ܗܕܟܐ ܨܦܝܝ ܝܢܐ. ܗܝܓܗ ܡܕܥܝܚ ܠܗܘܢ، ܗܝܓܗ ܕܣܢܝܩܬܐ ܝܠܗ، ܦܬܚܚ ܠܗ ܦܘܡܢ ܘܗܡܙܡܚ ܒܘܬ ܕܡܫܝܚܐ، ܐܝܟ ܕܐܡܪܐ ܝܠܗ Saint Francis. ܐܡܝܢ. ܪܒܝ، ܓܘ ܚܕ ܡܢ ܬܫܒܘܚܝܬ̈ܐ ܕܚܘܕܪܐ، ܥܕܢܐ ܕܨܘܡܐ، ܒܐܡܪܐ ܝܠܗ، ܗܝܓܗ ܕܝܗܒܠܗ ܛܘܒܐ ܩܐ ܩܕܝܫ̈ܐ ܩܡܘ، ܒܐܡܪܐ ܝܠܗ ܛܘܒܐ ܠܕܐܢܝ ܩܕܝܫ̈ܐ ܩܡܘ، ܒܐܡܪܐ ܕܝܘܩܪܗ ܠܐܠܗܐ ܒܡܠ̈ܐ ܘܥܒܕ̈ܐ، ܒܦܘܠܚܢܐ ܘܗܡܙܡܢ̈ܐ. ܣܒܒ ܦܘܠܚܢܐ ܝܠܗ language ܐܘܦ ܙܐ. ܝܥܢܝ ܐܢܐ ܠܐ ܝܘܢ ܣܢܝܩܐ ܓܗ ܕܝܘܢ ܬܝܒܐ ܐܢܐ ܒܐܟܠܐ، ܠܐ ܝܘܢ ܣܢܝܩܐ ܕܐܡܪܢ ܐܢܐ ܕܝܘܢ ܬܝܒܐ ܒܐܟܠܐ، ܐܢܬ automatically ܦܪܡܘܝܐ ܝܘܬ ܐܘ ܐܢܫܐ ܒܐܟܠܐ ܝܠܗ. ܕܐܝ ܕܐܟܝ ܟܪܣܛܝܢܘܬܐ ܡܒܝܢܐ ܐܘܪܚܐ ܕܥܡܠܐ ܘܦܘܠܚܢ̈ܐ ܕܒܪܢܫܐ. ܪܒܝ، ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ ܓܘ ܐܫܥܝܐ ܩܕܡܝܬܐ ܒܐܡܪܐ ܝܠܗ، ܒܐܡܪܐ ܛܝܦܝ ܡܣܟܢܐ ܝܠܗ. ܩܡܘ؟ ܐܝܐ ܓܗ ܕܝܠܗ ܗܡܙܘܡܐ ܒܣ ܒܨܘܪܘܬܐ. ܒܐܡܪܐ ܣܒܒ ܝܢܐ ܚܟܝܡܐ ܩܐ ܦܘܠܚܢܐ ܕܒܝܫܬܐ، ܐܝܢܐ ܩܐ ܦܘܠܚܢܐ ܛܒܐ ܪܒܐ ܡܣܟܢܐ ܘܠܐ ܝܕܥܝ. ܠܐ ܝܕܥܝ. ܐܝܓܗ ܒܥܒܕܐ ܝܠܗ ܓܢܗ ܠܐ ܝܕܥܝ. ܐܝܢܐ ܡܘܕܝ ܕܩܐ ܡܕܟܪܬ ܠܝ ܩܕ ܐܡܪܐ ܓܘ ܟܬܒܐ ܩܕܝܫܐ ܓܘ ܨܠܘܝܬܢ ܡܘܚܒ̈ܝ، ܝܥܢܝ ܬܟܠܬ ܘܠܐ ܝܠܗ ܚܕ ܡܢܕܝ ܙܚܡܬ ܐܢ ܡܓܕ ܒܥܝܚ، ܐܘܐ ܠܫܢܐ ܕܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ ܒܝܗ، ܡܨܚ ܟܠܢ ܝܠܦܚ ܠܗ. ܠܫܢܐ ܐܚܪܢܐ ܕܘܟ ܐܠܒܐ ܒܥܝܚ ܝܠܦܚ ܠܗ ܒܝܕܥܝܐ. ܐܘ ܠܫܢܐ ܕܡܫܝܚܐ ܗܘܡܙܡ ܠܗ ܒܝܗ، ܘܟܠ ܠܫܢܐ ܒܗܡܙܡ ܒܝܗ ܓܘ ܕܗܝ ܕܘܢܝܐ ܐܚܪܬܐ، ܣܒܒ ܐܘܐ ܝܠܗ ܠܫܢܐ ܕܓܘ ܫܡܝܐ ܒܬ ܗܘܐ. ܒܐܡܪܐ ܝܠܗ ܓܘ ܕܐܗܐ ܨܠܘܬܐ: ܒܪܡܫܐ ܘܨܦܪܐ ܘܛܗܪܐ ܐܫܘܢ ܡܪܢ، ܒܚܢܢܟ ܢܦܠܘܟ ܚܪܡܕܐ ܣܒܪܬܐ. ܟܠ ܥܕܢܐ ܡܚܫܚ ܠܢ ܒܪܡܫܐ ܘܨܦܪܐ ܘܛܗܪܐ ܒظهر، ܒܥܕܢܐ ܕܟܘܬܪܐ ܘܩܕܡܬܐ ܘܒܠܝܠܐ، ܗܡܫܐ ܗܘܚ ܦܠܚܐ ܓܘ ܕܗܝ ܟܪܡܐ ܕܣܒܪܬܐ ܕܝܘܟ، ܕܐܘܢܓܠܝܘܢ، ܕܡܫܚܕܬܐ. ܠܐ ܫܠܝܬܐ ܓܪܓ ܐܚܢܢ ܗܘܚ ܡܫܚܘܕܐ ܩܐ ܡܪܢ ܡܚܣܘܣ ܕܐܝܐ ܥܕܢܐ. ܒܚܙܝܐ ܝܘܚ ܟܡܐ ܢܪܗܬܘܬܐ ܐܝܬܢ ܘܒܘܠܓܢܐ ܘܡܢܕܝܢ̈ܐ ܩܕ ܒܚܢܩܐ ܝܢܐ ܗܡܙܡܢ ܕܐܠܗܐ ܕܠܐ ܒܥܝܐ ܓܪܘܣܐ ܓܘ ܚܝܘܬܐ ܕܐܢܫ̈ܐ ܐܚܪ̈ܢܐ. ܘܚܙܝܐ ܝܘܬ ܪܒܝ ܡܪܝܐ ܐܠܗܐ ܐܝܓܗ ܕܝܗܒܠܗ ܚܝܠܐ ܩܐ ܒܪܢܫܐ، ܐܝܓܗ ܕܐܬܐ ܠܗ ܒܡܕܒܪܢܘܬܐ ܕܡܪܢ ܕܐܬܐ ܠܗ، ܝܗܒܠܗ ܚܝܠܐ ܪܒܐ ܩܐ ܒܪܢܫܐ، ܝܥܢܝ ܐܡܪܢ ܐܢܐ، ܝܥܢܝ ܒܬܪ ܕܒܪܢܫܐ ܩܘܒܠ ܠܗ ܡܥܡܘܕܝܬܐ ܕܝܠܗ ܪܘܚܐ ܕܐܠܗܐ ܡܢ ܡܝܐ ܘܪܘܚܐ، ܚܪܬܐ ܐܟܠ ܠܗ ܡܢ ܦܓܪܗ ܘܫܬܐ ܠܗ ܡܢ ܕܡܗ، ܦܓܪܐ ܩܐ ܦܓܪܘܟܘܢ، ܓܢܐ ܩܐ ܓܢܘܟܘܢ، ܡܝܠܘܟܘܢ ܒܣܪܐ ܡܢ ܒܣܪܐ، ܓܪܡܐ ܡܢ ܓܪܡܐ. ܡܪܝ ܦܛܪܘܣ ܓܘ ܐܓܪܬܐ ܕܝܗ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܚܢܢ ܕܩܘܒܠ ܠܢ ܪܘܚܐ، ܘܗܪ ܗܝ ܪܘܚܐ ܝܠܗ ܐܝ ܕܩܘܒܠܐ ܠܘܟܘܢ ܐܚܢܘܟܘܢ. ܐܝܢܐ ܐܕܝܘܡ ܒܐܬܝܐ ܝܠܗ ܒܘܩܪܐ ܩܡܘ ܐܕܝܘܡ ܝܘܡܐ، ܐܢ ܝܠܗ ܗܝ ܪܘܚܐ ܕܩܘܒܠܐ ܠܗ ܡܪܝ ܦܛܪܘܣ، ܗܪ ܗܝ ܚܕܐ ܪܘܚܐ، ܩܡܘ ܐܚܢܢ ܠܐ ܝܗܒܐ ܛܥܘܢܝܬܐ ܐܝܟ ܕܝܗܘܐ ܡܪܝ ܦܛܪܘܣ ܝܗܒܠܗ؟ ܘܐܚܪܢܐ ܘܐܚܪܢܐ. ܘܐܝܐ ܕܝܪܐ ܡܢܕܪܫ ܕܗܘ ܒܘܩܪܐ ܕܝܡܪܚ ܘܓܘܘܒ ܕܝܡܪܐ، ܡܢ ܣܒܒ ܠܐ ܣܪܘܠܘܟ ܠܓܢܘܟ ܘܠܐ ܛܥܢܘܟ ܙܩܝܦܐ ܕܡܪܢ. ܙܩܝܦܐ ܕܡܪܢ ܠܐ ܝܠܗ ܐܠܐ ܙܒܢܬ ܡܢ ܕܝܘܟ ܘܐܬܘܬ ܓܘ ܚܕ ܒܪܝܐ. ܐܝܐ ܐܬܝܐ ܡܢ ܚܘܒܐ ܕܝܘܟ ܚܪܬܐ ܒܥܝܬ ܥܒܕܬ ܠܗ، ܝܠܗ ܚܕ ܟܡܝܠܘܬܐ ܕܣܩܬ ܡܛ ܐܠܗ. ܝܠܗ ܣܪܘܬܐ ܕܓܢܐ، ܝܥܢܝ ܠܐ ܡܬܝܢܐ ܪܙܝܘܬܝ ܩܡ ܪܙܝܘܬܐ ܕܡܪܝܐ. ܗܪ ܫܢܝܐ ܪܒܐ ܡܢ ܚܕܒܫܒܢ̈ܐ، ܐܬܝܬܐ ܠܥܘܡܪܐ، ܥܕܢܐ ܕܨܠܘܬܐ ܓܘ ܒܝܬܐ، ܩܡܘ ܠܐ ܗܘܝ ܠܢ ܥܕܢܐ ܩܐ ܨܠܘܬܐ؟ ܕfamily ܟܠܗ ܓܡܥ، ܩܡܘ ܠܐ ܨܠܚ ܨܠܘܬܐ ܐܝܓܗ ܕܐܚܬܝ ܒܐܟܠܐ ܚܕ ܡܐܟܘܠܬܐ؟ ܩܕ ܝܠܗ ܗܘ ܡܢܕܝ، ܗܘ weapon، ܗܘ ܟܟܐ ܒܘܫ ܚܝܠܢܐ ܕܚܕ ܟܪܣܛܝܢܐ ܐܝܬ ܠܗ privilege، ܘܠܐ ܡܦܠܚܚ ܠܗ. ܡܘ ܐܝܬ ܒܘܫ ܚܝܠܢܐ ܡܢ ܨܠܘܬܐ؟ ܐܘܦ nuclear weapons ܠܐ ܝܠܗ ܡܐܟ ܨܠܘܬܐ، ܣܒܒ ܚܝܠܐ ܕܐܠܗܐ ܐܬܐ ܡܝܘܝܐ ܓܘ ܚܝܘܬܐ. ܐܝܢܐ ܐܚܢܢ ܟܡܐ ܡܢܢ ܟܐ ܨܠܚ ܨܠܘܬܐ ܒܘܬ ܗܪ ܒܢܝ̈ ܒܝܬܢ؟ ܠܐ ܨܠܚ ܨܠܘܬܐ، ܣܦܪܚ ܗܪ ܚܕ ܡܢܕܝ ܚܪܒܐ ܗܘܐ، ܗܝܓܗ ܒܫܪܚ ܒܛܠܒܐ ܡܢ ܐܢܫ̈ܐ ܘܩܫ̈ܐ ܓܠܕܐ ܨܠܝܡܘܢ ܒܘܬ ܕܐܗܐ ܡܢܕܝ. ܩܡܘ ܠܐ ܗܡܫܐ ܗܘܚ ܒܨܠܘܬܐ ܩܕ ܐܠܗܐ ܢܛܪ ܠܗܘܢ ܝܠܢ ܒܢܬܢ ܡܢ ܒܝܫܐ ܘܚܝܠܘ̈ܬܗ، ܗܡܫܐ ܗܘܝ ܓܘܓܐ ܓܘ ܐܘܪ̈ܚܬܐ ܕܙܕܝܩܘܬܐ، ܐܝܓܗ ܕܒܛܠܒܚ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ ܓܘ ܚܝܘܬܐ. ܐܝܢܐ ܐܢ ܠܐ ܛܠܒܚ ܠܗܘܢ، ܠܐ ܣܦܪܚ ܠܗܘܢ. ܣܒܒ ܠܐ ܝܠܗ ܗܘܝܐ، ܣܒܒ ܠܐ ܝܘܚ ܒܛܠܒܐ ܐܝܟ ܕܐܡܪܐ ܝܠܗ ܝܥܩܘܒ. ܪܒܝ، ܗܡܙܘܡܐ ܝܬ ܗܘܐ، ܬܦܝܩ ܠܝ ܒܚܕ ܦܪܨܘܦܐ ܡܢ ܕܐܢܝ ܬܘܕܝܬ̈ܐ ܢܘܟܪ̈ܝܐ، ܐܡܝܪܗ ܩܡܘ ܝܢܐ ܐܢܢܩܝܐ ܨܠܘܬܐ ܘܨܘܡܐ ܘܩܪܝܬܐ ܕܟܬܒܐ ܩܕܝܫܐ؟ ܐܡܝܪܗ ܩܐ ܠܝ، ܐܝܓܗ ܩܕ ܝܗܒܢ example ܚܕ ܩܘܪܒܐ ܠܚܝܘܬܐ ܕܥܠܡܐ ܕܝܠܗ ܗܘܐ، ܐܡܝܪܗ ܐܝܐ iPhone ܕܝܠܗ ܓܘ ܐܝܕܘܟ، ܐܡܝܪܗ ܡܟܡܝ ܠܗ Wi-Fi ܕܝܗ. ܐܡܝܪܗ ܒܬܪ ܕܡܟܡܬ ܠܗ Wi-Fi ܕܝܘܟ، iPhone ܕܝܘܟ ܐܚܪܢܐ ܩܡܘ ܝܠܗ؟ ܡܘ ܡܨܬ ܡܦܠܚܬ ܠܗ؟ ܡܘ ܡܨܬ ܥܒܕܬ ܒܝܗ؟ ܫܒܘܩ ܡܢ ܚܙܬ calendar ܕܝܗ ܘܟܬܒܬ ܚܕܟܡܐ ܡܢܕܝܢ̈ܐ، ܠܐ ܙܘܕܐ ܠܐ ܒܨܘܪܐ، it will be useless. Pretty much 95% ܡܢ iPhone ܝܢ telephone ܠܝܬ ܠܗ ܗܝܟ ܦܝܕܐ ܐܢ ܠܝܬ ܓܘܗ signals. So ܨܠܘܬܐ ܘܨܘܡܐ ܘܩܪܝܬܐ ܕܟܬܒܐ ܩܕܝܫܐ ܝܠܗ same thing، ܝܠܗ ܐܝ signal. ܨܠܘܬܐ ܝܠܗ ܗܡܙܡܬܐ، ܘܩܪܝܬܐ ܕܟܬܒܐ ܩܕܝܫܐ ܝܠܗ ܡܕܥܪܬܐ ܕܗܝ signal. ܗܪ exactly ܡܐܟ iPhone ܝܠܗ ܫܩܠܬܐ ܘܝܗܒܠܬܐ ܡܢ net. ܘܚܪܬܐ ܨܘܡܐ ܝܠܗ ܕܚܡܬ ܠܗ ܐܘܐ device ܬܡܙ ܩܕ ܗܡܫܐ ܗܘܐ ܦܠܚܐ. ܕܠܐ ܫܡܛ، ܠܐ ܚܙܕܟ ܒܡܝܐ، ܗܪ ܗܕܟ ܝܠܗ ܐܘܦ ܒܪܢܫܐ. ܣܢܝܩܐ ܝܠܗ ܕܗܘܝ ܠܗ ܐܢܝ ܬܠܬܐ ܡܢܕܝܢ̈ܐ ܓܘ ܚܝܘܬܗ. ܡܢ ܐܢܢܩܝܘܬܐ ܩܡܘ؟ ܐܢ ܝܠܗ ܒܪܢܫܐ ܒܘܫ ܨܦܝܝ ܡܢ telephone، ܝܢ ܒܘܫ ܨܦܝܝ ܝܠܗ ܡܢ ܪܡܢܐ، ܟܡܐ ܒܘܫ ܪܒܐ ܒܪܢܫܐ ܒܘܫ ܨܦܝܝ ܝܠܗ ܡܢ ܚܝܘܢ. ܐܝܢܐ ܩܕ ܡܚܙܐ ܩܐ ܒܪܢܫܐ ܕܝܗܒܠ ܠܗ ܛܘܦܣܐ، ܩܡ ܐܡܝܪܗ ܓܫܩܘܢ ܫܘܫܢ̈ܐ، ܓܫܩܘܢ ܛܝܪܐ. ܝܐ ܐܡܝܪܗ ܪܒܝ ܐܚܢܢ ܗܠ ܐܕܝܐ ܠܐ ܝܘܚ ܡܛܝܐ ܠܗܝܡܢܘܬܐ ܕܛܝܪ̈ܐ. ܗܡܢܬ؟ ܩܡܘ؟ ܣܒܒ ܠܐ ܐܟܠܚ ܡܐܟ ܕܐܟܠܢ، ܐܟܠܚ ܡܘ ܐܟܠܚ، ܡܘ ܫܬܚ، ܡܘ ܠܒܫܚ، ܡܘ ܐܝܟܐ ܒܬ ܐܙܠܚ، ܘܩܘܕܡܐ ܡܘ ܒܬ ܗܡܫܐ ܒܗܘܐ ܐܢܫܐ stressed out ܒܙ ܕܐܗܐ ܡܢܕܝ، ܒܙ ܕܩܘܕܡܐ، ܘܗܘ ܡܚܝܠܗ، ܒܠܟܐ ܡܫܐ. ܘܐܝ ܐܬܝܐ ܡܢ ܡܘ؟ ܐܡܝܪܗ ܒܨܘܪܬܐ ܗܝܡܢܘܬܐ ܩܡ ܩܪܝ ܠܗܘܢ ܡܪܢ. ܐܝܓܗ ܕܫܓܫ ܠܗܘܢ ܬܠܡܝ̈ܕܐ ܓܘ ܓܡܐ، ܡܢܕܪܫ ܩܡ ܩܪܝ ܠܗܘܢ ܒܨܘܪܬܐ ܗܝܡܢܘܬܐ. So، ܒܝܕܥܝܐ ܝܘܚ ܡܢ ܐܕܝܘܡ ܝܘܡܐ ܐܚܘܢܘ̈ܬܝ ܩܕ ܐܣܩܚ ܘܓܪܘܣܚ ܒܕܗܝ ܗܝܡܢܘܬܐ، ܓܪܘܣܚ ܠܗ ܗܡܙܡܢ ܕܐܠܗܐ ܕܝܠܗ ܒܪܙܪܥܐ ܓܘ ܚܝܘܬܢ. ܬܘܝܐ ܚܝܠܢܐ ܕܫܪܐ ܓܘܗ ܛܝܪ̈ܐ، ܛܝܪ̈ܐ ܕܝܢܐ، ܐܝܢܐ ܐܢܫ̈ܐ ܒܚܪܕܝܐ ܠܘܟ، ܒܬ ܗܘܝ ܩܐܠܘܟ ܬܠܡܝ̈ܕܐ، ܒܬ ܗܘܝ ܒܗܪܐ، ܘܒܬ ܗܘܝ ܛܠܢܝܬܐ ܩܐ ܕܐܢܝ ܕܝܢܐ ܣܢܝܩܐ ܥܒܪܐ ܓܘ ܥܣܩܘܝܬ̈ܐ، ܕܫܪܝ ܚܘܬ ܦܘܢܘܟ ܙܐ ܓܘ ܚܝܘܬܘܟ. ܗܘܐ ܒܪܝܟܐ ܫܡܐ ܕܡܪܢ ܠܕܐܢܝ ܡܘܗܒ̈ܬܐ ܕܝܠܗ ܝܗܒܢ ܪܒܝ، ܘܝܗܒܠ ܠܢ ܚܝܠܐ ܘܚܟܝܡܘܬܐ ܕܝܕܥܚ ܕܐܟܝ ܡܦܠܚܚ ܠܗ. ܠܐ ܝܠܗ؟ ܪܒܝ، ܡܢܕܝ ܐܚܪܝܐ ܒܥܝܬܘܢ ܐܡܪܝܬܘܢ ܩܕܡ ܕܚܬܡܚ ܠܕܐ، ܩܐ ܒܢܘܢ̈ܐ ܘܒܢܬ̈ܐ ܕܝܢ ܓܗܠ̈ܐ؟ ܐܝܐ نصيحة، ܐܢ ܡܓܕ، ܣܒܒ ܟܠܢ ܐܝܟ ܒܪܢܫܐ ܒܥܝܚ، ܡܘ ܐܝܬ ܒܘܫ ܙܘܕܐ ܩܕ ܒܥܝܚ ܚܕ ܚܝܘܬܐ كامل ܗܘܝ ܠܢ ܥܠ ܦܬܐ ܕܐܪܥܐ، ܘܩܢܚ ܠܗ ܚܝܘܬܐ ܐܒܕܝܢܝܬܐ. ܡܘ ܐܝܬ ܒܘܫ ܓܘܪܐ ܡܢ ܕܗܘ؟ ܟܠ ܐܢܫܐ ܒܣ ܕܐܗܐ ܡܢܕܝ ܒܥܝ ܩܕ ܚܝܝ ܗܠ ܐܒܕ، ܗܘܝ ܠܗܘܢ ܚܝ̈ܐ كامل. ܠܐ ܦܘܫܘܢ ܥܠ ܕܗܝ ܕܘܟܬܐ ܕܝܬܘܢ ܒܗܝܡܢܘܬܐ. ܒܝܡܘܢ ܪܒܐ ܡܢ ܟܠܗ ܠܒܘܟܘܢ، ܓܝܪܬ ܗܘܝ ܠܘܟܘܢ ܩܕ ܡܘ ܒܥܝܬܐ ܗܘܝ ܠܘܟܘܢ ܘܩܛܥܬܐ ܦܪܨܘܦܝܬܐ ܩܕ ܒܥܝܚ ܓܪܘܣܚ ܒܗܝܡܢܘܬܐ. ܩܕܡܬܐ ܘܫܩܠܝܬܘܢ ܦܣܘܥܝܬ̈ܐ ܕܗܘܡܙܡ ܠܢ ܒܙܐ. ܣܒܒ ܠܐ ܝܠܗ ܚܕ ܡܢܕܝ overnight ܗܘܐ، ܐܗܐ ܓܪܘܣܬܐ. ܒܥܝ ܠܗ ܚܕ، ܐܝܢܐ ܡܘܕܝ ܝܠܗ ܦܠܛܐ ܕܝܗ؟ ܐܝܐ ܒܬ ܡܛܚ ܐܝܓܗ ܕܒܣ ܐܚܟܝ ܗܘ ܡܢܕܝ ܩܕܡܝܐ ܣܦܚ ܠܗ ܚܝܘܬܢ ܟܠܢܐܝܬ، ܟܠܗ ܬܚܡܢܝܬܢ ܘܚܝܠܢ ܒܐܝܕܐ ܕܪܘܚܐ ܩܕܝܫܐ ܘܒܐܝܕܐ ܕܐܠܗܐ، ܘܐܡܪܚ ܝܐ ܐܠܗܐ ܐܢܬ ܗܘܝ ܚܟܡܢܐ، ܐܢܬ ܗܘܝ ܠܘܟ ܫܘܠܛܢܐ ܓܘ ܚܝܘܬܢ، ܗܡܙܡܢܘܟ ܗܘܝ ܠܗܘܢ ܫܘܠܛܢܐ ܓܘ ܚܝܘܬܢ، ܚܕ ܦܣܘܥܬܐ ܠܐ ܫܩܠܚ ܠܐ ܗܘܝ ܒܕܐܢܐ ܬܚܘܬ ܫܘܠܛܢܐ ܕܗܡܙܡܢ. ܗܝܓܗ ܡܫܝܚܐ ܩܘܠܐ ܐܡܪܐ ܝܠܗ ܒܬ ܝܗܒܢܘܟܘܢ ܗܝ ܚܝܘܬܐ كامل، ܐܬܐ ܠܝ ܐܢܐ ܩܕ ܝܗܒܢܘܟܘܢ ܚܝ̈ܐ، ܘܚܝ̈ܐ كامل. ܐܢܐ ܝܢܐ ܚܝ̈ܐ كامل، ܩܕ ܗܘܝ ܠܢ ܦܨܚܐ ܓܘ ܟܠ ܐܚܘܠ ܕܗܘܚ ܚܫܢܬܐ، ܘܗܘܝ ܠܢ ܫܠܡܐ، ܐܘܦܢ ܗܘܝ ܒܘܪ̈ܢܐ ܚܕܪ̈ܘܢܢ، ܐܝܢܐ ܫܠܡܐ ܓܘ ܠܒܢ. ܡܘ ܐܝܬ ܒܘܫ ܙܘܕܐ ܡܢ ܕܐܗܐ ܡܢܕܝ؟ ܗܝ ܚܝܘܬܐ كامل ܩܕ ܒܥܝܬܘܢ ܝܠܗ ܡܘܚܒ̈ܝ، ܒܕܐܗܐ ܡܢܕܝ ܒܬ ܡܛܝܬܘܢ ܐܠܗ. ܗܠ ܐܟܐ ܐܚܘܢܘ̈ܬܐ ܡܘܚܒ̈ܐ ܒܬ ܐܬܚ ܠܚܘܬܡܐ ܕܐܗܐ ܚܘܪܙܐ ܕܒܗܪܐ ܡܢ ܡܕܢܚܐ. ܒܚܝܠܐ ܕܐܠܗܐ ܐܢܝ ܗܡܙܡܢ̈ܐ ܗܘܝ ܝܘܬܪܢܐ ܘܩܐ ܒܢܝܢܐ ܓܘܢܝܐ ܘܪܘܚܢܝܐ ܩܐ ܟܠ ܚܝܘܬܐ ܕܟܠ ܚܕ ܡܘܚܒܐ، ܐܢܝ ܕܝܢܐ ܪܚܩܐ ܡܢ ܐܠܗܐ ܕܕܥܪܝ، ܘܐܢܝ ܕܝܢܐ ܩܘܪܒܐ ܓܪܘܣܝ ܘܗܘܝ ܒܗܪܐ ܘܗܘܝ ܡܠܚܐ ܩܐ ܟܠ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܐܝܟܐ ܕܝܢܐ. ܢܝܫܐ ܕܟܠܗ ܝܠܗ ܕܦܐܫ ܫܡܐ ܕܡܪܢ ܚܩܝܪܐ ܒܝܢ ܓܘ ܟܠ ܦܣܘܥܬܐ ܕܦܠܚܚ، ܓܘ ܟܠ ܗܡܙܡܢ ܕܗܡܙܡܚ، ܘܗܘܚ ܛܘܦܣܐ ܛܒܐ ܘܫܪܝܪܐ ܕܚܙܐ ܠܗ ܨܘܪܬܐ ܕܡܪܢ ܓܘ ܚܝܘܬܢ، ܣܒܒ ܦܝܫܐ ܝܠܗ ܡܘܬܒܐ ܐܠܢ ܫܡܐ ܩܕܝܫܐ ܕܝܠܗ ܟܪܣܛܝܢܐ ܝܢ ܡܫܝܚܝ̈ܐ. ܓܪܓ ܚܙܐ ܠܗ ܐܗܐ ܡܫܝܚܝܘܬܐ ܒܝܢ. ܙܘܕܐ ܡܢ ܗܕܟ ܝܘܚ ܡܝ̈ܬܐ ܪ̈ܘܚܢܝܐ ܘܕܝܘܢܐ ܪܒܐ ܓܘܪܬܐ ܝܠܗ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܨܠܝܬܘܢ ܒܘܬ ܚܛܪܢ. ܐܚܢܢ ܪ̈ܓܘܬܐ ܒܛܝܠܐ ܘܐܙܠܢ ܘܬܘܬܒܐ ܝܘܚ ܐܒܗ̈ܬܢ. ܟܗܢܐ ܡܘܚܒܐ ܘܐܚܘܢܐ ܫܪܝܪܐ، ܩܫܝܫܐ ܦܘܠܘܣ ܕܪܡܘ، ܒܫܝܢܐ ܝܬܘܢ ܡܢܕܪܫ ܐܬܝܐ ܪܒܝ، ܒܚܝܠܐ ܕܐܠܗܐ ܡܘܪܝܬܘܢ ܚܕ ܥܕܢܐ ܣܘܕܢܬܐ ܓܘ ܡܕܝܢܬܐ ܕܙܒܢܐ ܠܐܟܐ. ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܕ ܬܦܩܬܐ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ، ܦܘܫܘܢ ܒܫܠܡܐ ܕܡܪܢ ܘܫܦܩܬ ܘܫܠܡܐ ܕܝܗ ܗܘܐ ܥܡܘܟܘܢ ܓܘ ܚܝܘܬܘܟܘܢ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ.